ܩܪܡܢܐ ܕܐܝ ܛܘܠܬܐ ܒܬ ܐܙܠ championship indoor National League. ܡܬܝܬܘܢ ܒܚܙܝܐ ܛܠܢܐ ܕteam ܕwinged ball ܕܘܠܗ ܟܠܝܐ ܡܢ ܡܠܦܢܐ ܕܝܗ ܐܫܘܪ ܓܒܪܝܠ. ܘܐܕܝܐ ܒܚܙܝܐ ܝܬܘܢ ܛܠܢܐ ܕwinged ball ܐܬܐ ܠܗ ܠܩܕܡܐ، ܡܚܙܝ ܩܐܠܘܟܘܢ ܚܘܒܐ ܕteam ܕܐܬܘܪ̈ܝܐ ܕwinged ball ܩܐ ܟܠܗ ܐܢܫ̈ܐ ܕܝܢܐ ܣܢܝܕܐ ܓܘ ܟܠܗ ܛܘܠܝܬ̈ܐ ܕܝܢܐ ܡܘܡܛܝܬܐ ܡܢ ܕܐܗܐ ܝܘܡܐ. ܒܫܡܥܐ ܝܬܘܢ ܓܫܩܢ̈ܐ ܡܘܚܒ̈ܐ، ܟܠܗ ܐܢܐ ܬܪܬܪܝܬ̈ܐ ܕܝܬܘܢ ܒܫܡܥܐ ܝܢܐ ܟܠܗ ܡܢ ܣܢܕܢ̈ܐ ܕteam ܕwinged ball. ܩܐ ܕܐܗܐ ܝܗܠܐ ܒܬ ܥܒܕ ܚܕ ܦܠܛܐ ܪܒܐ ܣܘܕܢܐ ܩܐ team ܕܝܢ ܘܡܡܛܝ ܠܢ ܠfinal ܘܒܚܝܠܐ ܕܐܠܗܐ ܫܩܠ ܠܗ cup ܕܐܗܐ league. ܡܐܟ ܕܝܬܘܢ ܒܚܙܝܐ team ܛܠܢܐ ܕwinged ball ܐܕܝܘܡ ܝܘܡܐ ܝܢܐ ܡܢ ܦܝܫܐ ܡܘܕܥܐ ܩܬܘܟܘܢ ܝܢܐ ܥܡܢܘܐܝܠ ܝܘܣܦ، goalie ܝܠܗ، ܥܡ ܓܝܡܣ ܝܫܘܥ، ܚܕ ܡܢ ܕܐܢ goalie ܒܘܫ ܨܦܝܝ ܓܘ ܕܐܗܐ league ܝܠܗ. ܥܡ ܛܠܢܐ ܕܝܢܐ ܪܘܡܝܠ ܡܘܫܐ، ܥܡ ܡܘ ܠܘܢܕܘ and ܪܒܪܬ ܐܝܙܟ، ܣܪܓܘܢ ܕܘܝܕ، ܒܝܬܘܢ ܒܝܕܘܢ، ܚܠܕ ܙܘܕܘ، ܥܡ ܐܕܡܘܢ ܢܝܠ، ܣܡܝ ܒܘܕܚ، ܪܙܘܩ ܡܝܪܙܐ، ܕܢܝ ܝܘܢܢ، ܦܪܐܣ ܝܘܚܢܐ، ܥܡ ܦܝܘܕܪ ܒܝܫܘ، ܥܡ ܡܪܬܝܢ ܝܘܚܢܐ. ܡܠܦܢܐ ܕܐܗܐ ܝܠܗ ܡܝܩܪܐ ܐܫܘܪ ܓܒܪܝܠ، ܘmanager ܝܠܗ، ܚܕ ܫܢܬܐ ܩܕܡܝܬܐ manager ܝܠܗ، ܒܕܘܙܘܬܐ ܥܒܕܐ ܝܠܗ ܚܕ ܫܘܠܐ ܪܒܐ ܓܢܒܪܐ ܡܝܩܪܐ ܣܡܝܪ ܛܠܝܐ. ܡܐܟ ܕܝܬܘܢ ܒܚܙܝܐ ܓܫܩܢ̈ܐ ܡܘܚܒ̈ܐ، ܝܗܠܐ ܕܐܬܘܪ̈ܝܐ ܕwinged ball ܓܡܝܥܐ ܝܢܐ ܥܡ ܡܘܕܠܐ ܒܚܕ ܩܠܐ ܪܡܐ ܒܟܪܟܪܝ ܚܝܐ winged ball. ܫܡܥܝܬܘܢ ܐܗܐ ܩܠܐ. ܡܐܟ ܕܝܬܘܢ ܒܝܕܥܝܐ ܐܗܐ game ܝܠܗ semi final، ܩܪܡܢܐ ܕܐܗܐ game ܐܙܠ final. ܛܘܠܬܐ ܝܠܗ ܕܪܩܘܒܠ ܕteam Tricycle. ܓܘܬܝܐ ܝܠܗ ܫܪܝܬܐ ܒܐܝܕܐ ܕteam ܕwinged ball، ܚܠܕ ܙܘܕܘ ܥܡ ܕܢܝ ܝܘܢܢ ܟܠܝܐ ܝܢܐ ܓܘܬܐ ܘܬܠܬܐ ܛܠܢ̈ܐ ܦܝܘܕܪ ܒܝܫܘ، ܪܙܘܩ ܡܝܪܙܐ، ܐܢ ܫܘܪܝ ܠܗ ܓܘܬܐ ܚܠܕ ܩܐ ܪܙܘܩ، ܪܙܘܩ ܓܘܬܐ ܡܢܗ ܝܠܗ، ܚܝܪ ܝܗܒܠܗ ܩܐ ܪܘܒܪܬ، ܩܛܝܥܐ ܠܗ رقم 8، ܡܘܫܪܩ ܠܗ حكم foul ܕܪܩܘܒܠ team ܕwinged ball. ܪܘܒܪܬ ܐܝܙܟ، ܡܘܪܡܐ ܠܗ ܐܩܠܗ، حكم ܡܘܫܪܩ foul. رقم 7 Tricycle، ܓܘܬܐ ܡܢܗ ܝܠܗ. ܠܩܕܡܐ ܟܠ ܕܢܝ، رقم 7 ܡܚܝܐ ܠܗ. ورقم 10 ܩܛܝܥܐ ܠܗ ܪܘܒܪܬ، ܪܘܒܪܬ ܩܐ ܚܝܐ ܓܝܡܣ، ܓܝܡܣ ܕܒܝܩܐ ܠܗ ܓܘܬܐ، ܓܝܡܣ. ܓܘܦܠܐ ܩܐ ܕܢܝ، ܕܢܝ، ܕܢܝ ܠܩܕܡܐ، ܚܝܐ ܕܢܝ، ܘܠܐ ܓܘܬܐ ܩܐ ܪܘܒܪܬ، ܐܝܢܐ ܪܘܒܪܬ ܠܐ ܡܨܝܐ ܩܛܝܥܐ ܠܗ. ܓܘܬܐ ܡܢ رقم 10 Tricycle، ܡܘܕܪܐ ܠܗ ܩܐ رقم 7. رقم 7 Tricycle، ܓܘܬܐ ܡܢܗ ܝܠܗ. ܝܗܒܠܗ ܩܐ رقم 9. رقم 9 Tricycles. ܝܗܒܠܗ 14. ܩܛܝܥܐ ܠܗ ܦܘܕܝ، ܚܝܐ ܦܘܕܝ ܪܙܘܩ، ܪܙܘܩ ܡܘܕܪܐ ܩܐ ܓܝܡܣ. ܓܘܬܐ ܡܢ ܓܝܡܣ ܝܠܗ، ܘܠܐ ܩܐ ܪܘܒܪܬ. ܪܘܒܪܬ ܐܝܙܟ، ܓܘܬܐ ܩܐ ܦܘܕܝ، ܚܝܬ. ܚܝܬ ܦܘܕܝ. ܩܛܝܥܐ ܠܗ ܪܙܘܩ. ܛܠܢܬܐ foul، foul، foul ܕܪܩܘܒܠ ܪܙܘܩ. حكم ܡܘܫܪܩ ܠܗ ܓܘܬܐ ܝܠܗ foul ܕܪܩܘܒܠ ܪܙܘܩ، ܪܙܘܩ ܡܝܪܙܐ. ܓܘܬܐ رقم 9 Tricycle، ܡܘܕܪܐ ܩܐ ܓܘܠܟܝ، ܓܘܠܟܝ ܝܗܒܠܗ 14، 14، 14 ܝܗܒܠܗ ܩܐ 7، 7. Foul، foul، foul ܕܪܩܘܒܠ ܕܢܝ ܝܘܢܢ، team ܕܝܗܠܐ ܛܠܢܐ ܕwinged ball. 7 ܡܘܕܪܐ ܩܐ ܓܘܠܟܝ Tricycle، ܪܘܦܐ ܠܗ. ܩܐ 10-10، ܐܬܐ ܠܗ ܩܕܡ ܪܙܘܩ ܡܘܕܪܝܐ ܩܐ ܓܝܡܣ، ܓܝܡܣ ܩܐ ܪܘܒܪܬ، ܓܝܡܣ ܩܐ ܪܘܒܪܬ، ܪܘܒܪܬ ܡܘܕܪܝܐ ܩܐ ܓܝܡܣ ܡܢܕܪܫ ܓܘܬܐ، ܟܡܢ ܪܘܒܪܬ، ܠܐ ܡܕܥܪ ܓܘܬܐ ܪܒܐ، ܘܠ ܩܐ ܕܢܝ، ܪܘܒܪܬ ܕܢܝ 14، ܕܢܝ ܚܝܬ، ܚܝܬ ܕܢܝ ܩܐ ܦܘܕܝ، ܦܘܕܝ، ܕܢܝ، ܕܢܝ، ܕܢܝ ܠܩܕܡ، ܕܢܝ، ܓܘܬܐ ܡܢܗ ܝܠܗ، ܕܢܝ، ܟܡܢ ܕܢܝ، ܕܢܝ، ܚܪܒܣܬܐ ܗܘܐ ܠܗ ܡܢ ܕܢܝ. ܗܕܝܐ ܒܫܪܝܐ team ܕWinged Ball ܫܚܠܘܦ ܒܣܒܒ ܛܠܢ ܕܝܢ ܩܕ ܬܡܢܝܐ ܟܫܚ ܠܗ، ܦܠܛ ܠܗ ܕܢܝ، ܥܒܪܗ ܦܪܣ، ܦܠܛ ܠܗ ܚܠܕ، ܥܒܪܗ ܐܕܡܘܢ، ܦܠܛ ܠܗ ܣܪܓܘܢ، ܥܒܪܗ ܒܫܘܦܐ ܕܪܘܒܪܬ، ܦܘܕܝ، ܣܡܝ ܒܘܕܚ. ܩܡ ܬܪܝ، ܐܫܘܪ، ܐܫܘܪ ܩܛܝܐ ܠܗ ܐܕܡܘܢ. ܩܛܝܐ ܠܗ ܚܝܬ، ܚܝܬ ܐܕܡܘܢ. ܐܕܡܘܢ ܚܕ ܛܠܢ ܪܒܐ ܣܘܕܐ ܨܦܝܝ ܛܘܠ. ܓܘܬܐ ܚܝܬ، رقم 14 team ܕTricycle ܥܒܝܕܘ goal ܕܪܩܘܒܠ team. ܓܘܬܐ رقم ܐܫܘܪ، ܓܘܬܐ ܡܢ رقم 5، ܚܝܬ ܣܪܓܘܢ، ܣܪܓܘܢ ܝܘܢܐ ܝܗܒܐ ܠܗ ܦܪܣ. ܓܘܬܐ ܕܝܩܐ ܠܗ ܛܠܢܐ ܕgoalkeeper ܕTricycle. ܚܝܬ رقم ܬܪܝ ܛܠܢܐ ܝܗܒܐ ܠܗ ܩܐ 11، ܣܪܓܘܢ، ܣܪܓܘܢ، ܣܪܓܘܢ ܝܘ ܚܝܬ. ܚܝܬ، ܚܝܬ ܓܝܡܣ. ܡܚܛܝܬܘܢ ܒܚܙܝܐ ܓܫܩܢܐ ܐܝܬ ܚܕ ܛܠܢܐ ܕܐܬܘܪ̈ܝܐ ܝܠܗ ܛܘܠܐ ܩܐ ܕܐܗܐ team ܕTricycle ܝܠܗ ܐܫܘܪ ܣܕܐ. ܐܗܐ ܛܠܢܐ ܒܫܢ̈ܐ ܕܝܠܗ ܛܘܠܐ ܩܐ ܕܐܗܐ team، ܘܐܕܝܘܡ ܝܘܡܐ ܒܚܙܝܐ ܝܬܘܢ ܛܘܠܐ ܩܐ team Tricycle، ܐܝܢܐ ܠܐ ܝܠܗ ܚܕ ܡܢܕܝ ܠܐ ܨܦܝܝ، ܐܗܐ ܛܠܢܐ ܟܠ ܚܕ ܒܟܝܦܐ ܝܠܗ ܐܝܟܐ ܕܒܥܐ ܛܘܠ. ܐܝܢܐ ܒܚܝܠܐ ܕܐܠܗܐ ܒܚܙܚ ܠܗ ܚܕ ܝܘܡܐ ܐܬܝܐ ܘܓܡܝܥܐ ܠܕܐܗܐ team ܕWinged Ball، ܣܒܒ ܐܚܢܢ ܣܢܝܩܐ ܝܘܚ ܟܠ ܛܠܢܐ ܐܬܘܪܝܐ ܨܦܝܝ. ܕܠܐ ܨܦܝܝ ܕܛܘܠ. ܚܝܬ ܐܕܡܘܢ، ܚܝܬ ܪܒܐ ܡܚܝܬܐ ܡܢ ܐܕܡܘܢ، ܣܘܕܢܬܐ ܝܗܘܐ ܠgoal ܐܝܢܐ ܩܕ ܠܐ ܡܚܝܐ ܠܗ ܣܡܝ. ܝܠܗ ܡܘ ܠܘܢܕܘ، ܝܗܒܐ ܠܗ ܩܐ ܣܪܓܘܢ، ܣܪܓܘܢ، ܣܪܓܘܢ ܚܝܬ، ܣܪܓܘܢ ܝܗܒܐ ܠܗ ܩܐ ܦܪܣ، ܦܪܣ ܡܘܕܪܐ ܠܗ ܩܐ ܣܪܓܘܢ، ܣܪܓܘܢ، ܣܪܓܘܢ ܩܐ ܣܡܝ ܒܘܕܚ، ܣܡܝ ܡܚܝܐ ܠܗ ܓܘܬܐ ܩܕ ܚܝܬ، ܚܝܬ ܣܡܝ. رقم 6، رقم 6 Tricycle ܓܘܬܐ ܡܢܗ ܝܠܗ. ܕܪܐ ܠܗ ܩܐ رقم 11، 11، 11 ܘܝܠܗ ܓܘܬܐ ܕܪܐ ܡܢ ܠܐ ܝܗܘܐ ܥܒܪܬܐ، ܠܐ ܝܗܘܐ ܥܠ ܙܪܥܬܐ ܕfield ܕTricycle، ܦܐ حكم ܡܘܚܙܒܢܐ ܠܗ ܕܪܩܘܒܠܗ. ܓܘܬܐ ܠfoul، ܦܪܣ، ܦܪܣ ܡܘܕܪܐ ܩܐ ܣܡܝ، ܣܡܝ ܡܚܝ. ܚܝܬ ܣܪܓܘܢ. ܚܝܬ، ܚܝܬ ܣܪܓܘܢ، ܕܝܩܐ ܠܗ goal ܫܬܝܐ. Tricycle ܝܗܒܐ ܠܗ رقم 6. 6 ܝܗܒܐ ܠܗ ܩܐ رقم 11، 11. ܚܝܬ، ܚܝܬ، ܚܝܬ ܦܪܣ. ܦܪܣ ܦܠܛ ܠܗ، ܥܒܪܗ ܕܢܝ. ܓܘܬܐ ܡܢ ܣܡܝ ܒܘܕܚ. ܣܡܝ ܒܘܕܚ ܚܕ ܛܠܢܐ ܪܫ ܨܦܝܝ ܝܠܗ. ܡܚܝܐ ܠܗ ܩܬܠܐ ܒرقم 11، ܚܝܬ ܐܕܡܘܢ. ܐܕܡܘܢ، ܠܝܬ ܗܝܟ ܚܕ ܡܢܗ. ܐܕܡܘܢ ܠܝܬ ܗܝܟ ܚܕ ܡܢܗ. ܐܬܐ ܠܗ ܕܢܝ. ܡܚܝܐ ܠܗ ܕܢܝ، ܚܝܬ ܕܢܝ. ܝܗܒܐ ܕܝܩܐ رقم 12، 14، Tricycle، ܓܘܬܐ ܡܢܗ ܠgoalkeeper. ܐܘ goalkeeper. ܝܗܒܐ ܠܗ ܩܐ رقم 9 Tricycle. ܪܙܘܩ، ܚܝܬ ܪܙܘܩ، ܚܝܬ ܪܙܘܩ. ܕܪܐ ܠܗ ܩܐ ܓܝܡܣ، ܓܝܡܣ goalkeeper Winged Ball، ܚܕ goalkeeper ܪܫܝܐ. ܪܙܘܩ ܚܝܬ ܩܐ ܦܘܕܝ، ܦܘܕܝ، ܦܘܕܝ ܚܝܬ ܕܢܝ، ܡܨܐ ܡܚܝ ܕܢܝ، ܡܨܐ، ܠܐ، ܠܐ، ܕܢܝ ܥܪܩ ܠܗ، ܓܘܬܐ ܡܢ ܕܢܝ ܠܐ ܝܢܐ، ܚܝܬ، ܚܝܬ ܕܢܝ ܝܗܒܐ ܠܗ، ܩܛܝܐ ܠܗ رقم 10 Tricycle، رقم 10 Tricycle ܚܕ ܛܠܢܐ ܪܒܐ ܪܫܝܐ ܝܠܗ. ܚܝܬ، ܚܝܬ ܓܝܡܣ، ܓܝܡܣ ܓܘܬܐ ܡܢ ܗܠܐ، ܕܢܝ ܠܩܕܡܐ، ܕܢܝ ܝܗܒܐ ܠܗ ܩܐ ܚܠܕ، ܚܠܕ ܦܠܛ ܓܘܬܐ، ܚܠܕ ܦܠܛ ܓܘܬܐ ܥܪܩ ܠܗ foul. حكم ܚܘܫܒܢ foul ܕܪܩܘܒܠ ܕTricycle، ܩܘܪܒܐ ܕgoal ܕTricycle ܝܠܗ. ܝܠܗ ܬܘ ܡܢ goal. Goal، ܚܝܬ. ܦܘܕܝ ܡܝܫܘ ܥܒܝܕܐ ܠܗ goal. ܦܘܕܝ ܡܝܫܘ، pass ܡܢ ܚܠܕ، ܚܝܬ ܦܘܕܝ. ܚܝܬ ܦܘܕܝ، goal ܩܕܡܝܬܐ ܝܗܠܐ ܕܐܬܘܪ̈ܝܐ team ܕWinged Ball. ܓܫܩܢ̈ܐ ܡܘܚܒ̈ܐ، ܐܕܝܐ ܒܚܙܝܐ ܝܬܘܢ ܣܢܕܢ̈ܐ ܕWinged Ball ܩܝܡ ܠܗܘܢ. ܗܝܘܪܐ ܘܬܪܬܘܪܐ ܩܐ team ܕWinged Ball. رقم 11 Tricycle. ܐܬܐ ܠܗ ܚܝܬ ܓܝܡܣ، ܚܝܬ ܓܝܡܣ، ܓܝܡܣ ܓܘܬܐ ܗܠܐ، ܚܝܬ. ܓܝܡܣ، ܡܝܟܐ ܓܝܡܣ. ܚܝܬ ܓܝܡܣ. ܓܝܡܣ ܒܣ. ܡܝܟܐ رقم 6 ܝܗܒܐ ܠܗ ܩܐ 11. Tricycle. ܚܝܬ ܣܡܝ. ܣܡܝ ܝܗܒܐ ܠܗ ܩܐ ܦܪܣ. ܦܪܣ، ܠܐܟܐ ܓܪܓ ܥܒܕ ܚܕ goal. ܚܝܬ goal. Goal! ܐܕܡܘܢ، ܚܝܬ ܐܕܡܘܢ، ܐܕܡܘܢ ܦܪܐܣ، ܐܢܐ ܐܡܪܝ ܒܥܒܕܝ ܚܕ ܓܘܠܐ. ܐܗܐ، ܚܝܬ ܦܪܐܣ، ܓܘܬܐ ܪܒܐ ܣܘܕܢܬܐ ܡܢ ܦܪܐܣ، ܣܡܝ ܩܐ ܦܪܐܣ، ܦܪܐܣ ܩܐ ܐܕܡܘܢ، ܐܕܡܘܢ ܓܘܠ. ܝܗܠܐ ܕܐܬܘܪ̈ܝܐ ܓܘܠ ܕܬܪܝ، ܚܝܬ، ܚܝܬ ܐܕܡܘܢ، ܚܝܬ ܦܪܐܣ، ܚܝܬ ܟܠܗ. ܓܘܠ ܪܒܐ ܣܘܕܢܬܐ ܡܢ ܐܕܡܘܢ. ܝܗܠܐ ܕܐܬܘܪ̈ܝܐ 2، Winged Ball، Winged Ball 2، Tricycle 0. ܐܕܝܐ ܐܘܐ ܣܗܡܐ ܩܕܡܝܐ ܝܠܗ ܕܐܗܐ ܛܘܠܬܐ، ܦܝܫܐ 2 دقيقة، ܓܘܬܐ ܡܢ ܐܫܘܪ ܣܕܐ. ܦܐܘܠ، ܦܐܘܠ ܕܪܩܘܒܠ، ܦܐܘܠ. Referee ܚܘܫܒܢܐ ܠܗ 2 دقيقة. ܟܠܐ ܛܠܢ ܕWinged Ball، ܪܙܘܩ، ܪܙܘܩ ܡܪܙܐ، 2 دقيقة. ܗܝ. 2 دقيقة ܛܠܢ ܕWinged Ball، ܪܙܘܩ ܡܪܙܐ ܒܟܠܐ. ܐܢ ܐܝܬܢ ܗܝܒܝ ܡܢ ܛܠܢ ܕWinged Ball ܡܨܝ ܥܒܕܝ ܫܘܠܐ. ܠܐ ܫܒܩܝ ܬܝܡܐ ܕ، ܦܐܘܠ، ܦܐܘܠ، ܚܪܒܣܬܐ ܡܢ ܛܠܢ ܐܫܘܪ، ܐܫܘܪ ܩܐ ܝܗܠܐ ܕWinged Ball، ܓܘܬܐ ܡܢ ܓܝܡܣ، ܓܝܡܣ، ܓܝܡܣ ܪܦܝ ܠܗ، ܓܘܬܐ ܪܦܝ ܠܗ، ܚܝܬ، ܚܝܬ. ܟܡܐ ܕܡܨܐ ܐܚܢܢ ܟܕ ܚܕܟܡܐ ܐܪܩܠܚ ܠܗ ܛܘܠܬܐ ܩܕ ܝܗܠ ܛܠܢܢ ܥܒܪ. ܚܝܬ، ܚܝܬ ܪܒܪܬ. ܡܨܚ ܐܣܩܚ ܠܗ ܚܘܕܚ ܚܕ ܓܘܠ ܘܠܐ ܛܠܢ ܒܨܘܪܐ. ܗܠܐ ܩܠܐ، ܚܝܬ. ܚܝܬ، ܠܐ، ܠܐ، ܠܐ. ܚܝܬ، ܚܝܬ ܡܘ، ܚܝܬ، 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 ܚܝܬ. ܓܪܓ ܓܪܓ ܥܒܕ ܗܘܐ ܚܕ ܓܘܠ ܒܕܐܝܐ ܦܣܝ ܗܘܐ ܠܗ ܪܘܒܪܬ. ܚܝܬ ܪܒܪܬ، ܪܒܪܬ ܩܐ ܒܝܬܘܢ. ܛܠܢ ܕܝܗܠܐ ܕWinged Ball ܓܪܓ ܡܘܪܝ ܥܕܢܐ. ܗܕܝܐ ܥܕܢܐ ܝܠܗ، ܐܝܬ ܟܡܐ ܕܡܨܝ ܡܘܪܝ ܥܕܢܐ، ܚܝܬ ܒܝܬܘܢ. ܫܘܬܐ Tricycle ܚܘܪܒܣ ܠܗ ܩܐ ܪܘܒܪܬ، ܐܝܢܐ حكم ܠܐ، referee ܠܐ ܚܘܫܒܢܐ ܠܗ ܗܝܟ ܡܢܕܝ. ܓܘܬܐ رقم 17، ܝܗܒܐ ܠܗ ܩܐ 11، ܐܫܘܪ. ܚܝܬ ܓܝܡܣ، ܚܝܬ ܓܝܡܣ، ܓܝܡܣ، ܓܝܡܣ ܡܐܟ ܕܝܕܥܝܬܘܢ ܕܠܐ ܫܟ ܝܠܗ ܚܕ ܡܢ ܕܐܢܝ ܓܘܠܬܝ ܪ̈ܫܝܐ ܓܘ ܕܐܗܐ ܠܝܓ ܘܒܕܘܙܘܬܐ ܝܠܗ ܗܘ ܗܕܝܐ ܓܘܠܬܝ ܒܘܫ ܨܦܝܝ ܓܘ ܕܐܗܐ ܠܝܓ ܡܐܟ ܕܝܢܐ ܡܚܙܘܝܐ standing ܕܐܬܐ. ܚܝܬ، ܚܝܬ ܓܝܡܣ. ܚܝܬ رقم 11 Tricycle، ܓܝܡܣ ܕܒܝܩܐ ܠܗ ܦܠܛ ܠܗ corner، corner ܐܫܘܪ. ܚܝܬ ܐܫܘܪ، ܐܫܘܪ ܣܕܐ ܛܠܢ ܕTricycle ܡܚܝܐ ܠܗ ܓܘܬܐ out. ܓܘܬܐ out، ܝܗܠܐ ܕܐܬܘܪ̈ܝܐ ܟܡܐ ܕܡܨܝܬܘܢ ܡܘܪܝܬܘܢ ܥܕܢܐ ܗܕܝܐ ܩܕ ܥܒܪ ܛܠܢ ܪܙܘܩ، ܪܙܘܩ. 6، ܒܝܫܐ 4 second ܩܐ ܪܙܘܩ ܕܥܒܪ. ܚܝܬ، ܚܝܬ، ܚܝܬ. ܛܠܢ ܕܝܗܠܐ ܕܐܬܘܪ̈ܝܐ ܗܕܝܐ ܛܪܘ ܚܡܫܐ ܛܠܢ̈ܐ، ܩܕܡܬܐ ܝܗܘܐ ܦܠܝܛܐ ܪܙܘܩ، ܛܘܠܐ ܒܐܪܒܥܐ ܒܨܘܪܐ ܐܝܢܐ ܥܒܕ ܠܗܘܢ، ܠܐ ܫܒܩ ܠܗܘܢ ܕܥܒܕܝ ܩܐ Tricycle ܚܕ ܓܘܠ ܘܠܐ، referee ܚܘܫܒܢܐ handball ܩܬܠܗ ܒܐܝܕܐ ܕܪܙܘܩ. ܕܪܩܘܒܠ team ܕWinged Ball، رقم 9 ܕTricycle، رقم 10 ܡܢܗ ܓܘܬܐ ܝܠܗ، ܦܐܘܠ ܝܠܗ. ܚܝ ܡܚܝܐ ܠܗ رقم 7، رقم 10. ܚܝܬ، رقم 10 ܡܚܝܐ ܠܗ 8. ܓܫܩܢ̈ܐ ܡܘܚܒ̈ܐ، ܡܐܟ ܕܗܕܝܐ ܚܙܐ ܠܘܟܘܢ ܣܗܡܐ ܩܕܡܝܐ ܦܪܩ ܠܗ team ܕWinged Ball 2، ܝܗܠܐ ܕTricycle 0. ܐܗܐ ܛܠܬܐ ܝܠܗ ܦܝܫܬܐ ܡܢ ܬܠܬܐ ܣܗܡ̈ܐ، ܟܠ ܣܗܡܐ ܝܠܗ 10 دقيقة. ܡܐܟ ܕܝܕܥܝܬܘܢ ܩܪܡܢܐ ܕܐܗܐ ܛܘܠܬܐ ܒܐܙܠ ܩܐ final ܕܪܩܘܒܠ team ܕCavalnax ܕܓܪܝܓܢܝܐ. ܡܐܟ ܕܝܬܘܢ ܒܚܙܝܐ، ܡܠܦܢܐ ܕܐܗܐ team ܐܫܘܪ ܓܒܪܝܐܝܠ، ܗܡܙܘܡܐ ܝܠܗ ܡܢ ܛܠܢ̈ܐ، ܗܡܙܘܡܐ ܛܠܢ̈ܐ، ܐܚܘܢܘ̈ܬܝ، ܓܫܩܢ̈ܐ ܡܘܚܙܝܐ ܝܬܘܢ ܐܢܝ ܝܢܐ ܣܢܕܢ̈ܐ ܕteam ܕWinged Ball، ܐܝܕܝ، ܦܝܕܝ، JJ، ܣܪܓܘܢ، ܓܘܢܝ، ܐܢܝ ܝܢܐ ܣܢܕܢ̈ܐ ܕWinged Ball ܩܐ ܪܒܐ ܫܢ̈ܐ. ܓܘܬܐ ܫܘܪܝܐ ܣܗܡܐ ܕܬܪܝ، ܚܝܬ رقم 7 Tricycle، ܡܚܝܐ ܠܗ 9 ܩܡ ܬܪܥܐ out. Out ܕܪܩܘܒܠ team Tricycle. ܐܗܐ ܣܗܡܐ ܕܬܪܝ ܝܠܗ، ܩܕܡ ܓܘܬܐ ܝܠܗ ܡܢ ܪܒܪܬ، ܪܒܪܬ. ܐܝܙܟ، ܡܟ ܕܝܕܥܝܬܘܢ ܪܒܐ ܕܐܝܙܟ ܚܕ ܡܢ ܕܐܢܝ ܛܠܢ̈ܐ ܪ̈ܫܝܐ ܝܠܗ ܓܘ ܐܬܪܝܐ، ܓܘ ܝܠܝܢܘܝܣ ܕܘܙܘܬܐ. ܓܘܬܐ ܝܠܗ ܡܢ ܪܩܡ 8، 8، ܓܘܠ ܕ Tricycle. ܕܢܝ، ܕܢܝ. ܠܐ، ܕܢܝ ܩܬܠܐ، ܡܚܝܬܐ ܪܒܐ ܣܘܕܢܬܐ ܡܢ ܕܢܝ. ܩܬܠܐ post ܠܥܒܪܐ، ܕܘܙܘܬܐ ܝܠܗ ܚܕܐ ܡܚܝܬܐ ܪܒܐ ܣܘܕܢܬܐ. ܚܝܬ ܪܒܪܬ، ܚܝܬ ܪܒܐ، ܚܝܬ ܪܒܐ. ܦܐܘܠ، ܦܐܘܠ. ܚܪܒܣܬܐ ܡܢ ܪܩܡ 9 ܡܢ Tricycle ܕܪܩܘܒܠ ܚܠܕ. ܦܐܘܠ ܝܠܗ ܩܘܪܒܐ ܓܘܠ ܕ Tricycle. ܚܙܝܐ ܚܠܕ، ܕܢܝ ܟܠܝܐ ܝܢܐ ܡܘܕܠܐ، ܕܢܝ ܡܚܝܐ ܠܗ، ܚܝܬ، ܡܚܝܬܐ ܣܘܕܢܬܐ ܡܢ ܕܢܝ، ܐܝܢܐ ܓܘܠ ܕ Tricycle ܦܪܩܐ ܠܗ. ܓܘܬܐ ܝܠܗ ܡܢ ܪܒܪܬ. ܬܝܡ ܕ Winged Ball ܪܒܐ ܝܢܐ ܥܒܕܐ ܚܘܙܕܓܝܐ ܩܐ ܬܝܡ ܕ Tricycle. ܪܙܘܩ ܡܚܝܐ ܠܗ، ܓܘܬܐ ܣܘܕܢܬܐ، ܦܘܕܝ، ܦܘܕܝ، ܚܠܕ، ܚܠܕ. ܕܝܩܐ ܠܗ ܛܠܢܐ ܕ ܓܘܠ ܕ Tricycle. ܓܘܬܐ ܡܢ ܪܩܡ 14 ܝܠܗ. 14. ܚܠܕ ܩܛܝܐ ܠܗ ܪܘܒܪܬ، ܚܝܬ ܪܘܒܪܬ، ܚܝܬ ܪܘܒܪܬ، ܝܘܐܠ ܩܛܝܐ ܠܗ ܚܠܕ، ܚܕܟܐ ܓܪܓ ܓܘܓܬ. ܪܩܡ 7 Tricycles، ܝܘܐܠ ܩܐ 13 ܓܘܢܝ، ܐܗܐ ܙܐ ܚܕ ܛܠܢܐ ܕܐܬܘܪܝܐ ܝܠܗ، ܡܟ ܕܝܕܥܝܬܘܢ. ܡܢܕܪ ܚܝ، ܦܘܕܝ ܩܛܝܐ ܠܗ ܡܢ ܓܘܢܝ، ܐܗܐ ܛܠܢܐ ܓܘܢܝ ܝܠܗ ܕܐܬܘܪܝܐ، ܕܝܘܡܐ ܛܘܠ ܕܪܩܘܒܠ Winged Ball، ܕܘܙܘܬܐ ܠܐ ܝܠܗ ܚܕ ܡܢܕܝ، ܝܠܗ sport. ܒܣ ܒܚܝܠܐ ܕܐܠܗܐ ܐܘܦ ܐܗܐ ܛܠܢܐ ܡܟ ܐܫܪ ܘܐܬܐ ܚܕ ܝܘܡܐ ܒܬ ܐܬܐ ܕܐܪ ܩܐ ܬܝܡ ܕ Winged Ball. ܕܢܝ ܓܘܬܐ ܡܢ ܝܗܠܐ ܕܐܬܘܪܝܐ، ܕܢܝ Winged Ball. ܕܢܝ، ܕܢܝ ܩܐ ܚܠܕ، ܚܠܕ. ܚܠܕ ܓܘܬܐ ܡܢ ܚܠܕ ܝܠܗ، ܚܝܬ ܚܠܕ، ܡܚܝ ܠܗ ܚܠܕ، ܚܝܬ ܚܠܕ، ܡܚܝܐ ܠܗ، ܩܛܝܐ ܠܗ ܛܠܢܐ ܕ Tricycle، ܓܘܬܐ ܡܢ ܪܩܡ 6 ܝܠܗ. ܪܩܡ 6. Tricycle ܝܗܘܐ ܪܩܡ 11، 11، ܦܝܪܣ ܡܢܗ ܝܠܗ، ܝܗܒܐ ܩܐ ܓܘܢܝ، ܪܩܡ 13 Tricycle، ܓܘܢܝ، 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 ܩܛܝܐ ܠܗ ܚܝܬ ܐܕܡܘܢ، ܓܘܬܐ ܡܢ ܦܝܪܣ، ܓܘܬܐ ܦܝܪܣ ܝܗܒܐ ܩܐ ܣܡܝ، ܣܡܝ ܩܐ ܐܕܡܘܢ، ܣܡܝ ܫܩܠ ܒܐܕܡܘܢ، ܐܕܡܘܢ ܡܚܝ ܠܗ، ܐܕܡܘܢ ܡܚܝ، ܚܝܬ ܐܕܡܘܢ ܡܚܝܐ ܠܗ، ܩܛܝܐ ܠܗ ܛܠܢܐ، ܩܛܝܐ ܠܗ ܛܠܢܐ، ܓܘܠ ܕ Tricycle. ܓܘܬܐ ܡܢ ܛܠܢܐ Tricycle ܪܩܡ 6. ܩܛܝܐ ܠܗ ܐܕܡܘܢ، ܚܝܬ ܐܕܡܘܢ، ܐܕܡܘܢ ܩܐ ܣܪܓܘܢ، ܣܪܓܘܢ ܩܐ ܓܝܡܣ، ܚܝܬ ܓܝܡܣ ܓܘܬܐ ܗܠ ܚܝܬ ܓܝܡܣ، ܚܝܬ ܓܘܬܐ ܣܘܕܢܬܐ ܩܐ ܦܝܪܣ. ܦܝܪܣ، ܦܝܪܣ ܓܘܬܐ ܡܢܗ ܝܠܗ. ܦܠܘܛ ܚܕ ܛܠܢܐ ܓܪܓ ܚܝܬ ܦܝܪܣ، ܡܚܝ ܡܘ، ܡܚܝ، ܡܚܝ ܡܘ. ܚܝܬ، ܚܝܬ ܡܘ، ܩܛܠܐ ܒܛܠܢܐ ܕ Tricycle. ܡܘ ܓܘܬܐ ܡܢܗ ܝܠܗ، ܡܘܕܪܐ ܠܗ ܩܐ ܣܡܝ، ܣܡܝ ܒܘܕܚ، ܣܡܝ ܒܘܕܚ ܛܠܢܐ ܕ Winged Ball، ܓܘܬܐ ܡܢܗ ܝܠܗ. ܣܡܝ ܡܢܗ ܓܘܬܐ. ܝܗܒܐ ܩܐ ܦܝܪܣ. ܩܛܝܐ ܠܗ ܪܩܡ 7، ܪܩܡ 10 Tricycle، ܣܪܓܘܢ، ܣܪܓܘܢ ܬܝܡ ܕ Winged Ball، ܪܩܡ 8. ܡܘܕܪܐ ܩܐ ܓܝܡܣ، ܓܝܡܣ ܝܗܒܐ ܩܐ 12 ܣܡܝ، ܣܡܝ ܝܗܒܐ ܩܐ ܐܕܡܘܢ ܪܩܡ 11، ܐܕܡܘܢ ܐܢܝܐ، ܢܝܠ، ܐܕܡܘܢ ܚܝܬ، ܐܕܡܘܢ ܓܘܬܐ ܣܘܕܢܬܐ ܩܛܝܐ ܠܗ دفاع ܚܝܬ. ܩܛܝܐ ܠܗ ܡܢܕܪܫ ܕܪܐ ܩܐ ܡܘ، ܡܘ ܓܘܬܐ ܡܚܝ ܠܗ. ܡܘ ܡܚܝ. ܩܛܝܐ ܠܗ ܪܩܡ 15 Tricycle ܓܘܬܐ ܩܐ ܓܘܠܟܝ. ܓܘܬܐ ܝܠܗ ܡܢ ܓܘܠܟܝ Tricycle ܡܘ ܝܗܒܐ ܩܐ 15. ܐܗܐ ܣܗܡܐ ܕܬܪܝ ܝܠܗ ܦܝܫܐ ܡܢܗ 6 دقيقة ܘ10 second ܘܬܝܡ ܕ Winged Ball ܠܩܕܡܐ ܝܠܗ 2-0. ܪܩܡ 6 Tricycles. ܝܗܒܐ ܩܐ ܪܩܡ 15. ܝܗܒܐ ܩܐ 13. ܓܘܢܝ ܩܛܝܐ ܠܗ ܣܡܝ. ܗܠܐ ܓܘܬܐ ܠܗ. ܣܡܝ، ܣܡܝ. ܓܘܬܐ ܓܪܓ ܝܗܒܬ ܗܘܐ ܠܗ ܩܕܡ ܥܕܢܐ ܩܐ ܦܝܪܣ. ܐܝܢܐ حكم ܚܘܫܒܢܐ ܠܗ foul ܕܪܩܘܒܠ ܕܬܝܡ Tricycle. ܓܘܬܐ ܡܢ ܣܡܝ ܒܘܕܚ ܝܠܗ. ܣܡܝ ܒܘܕܚ ܝܗܒܐ ܩܐ، ܠܐ، ܠܐ، ܠܐ. ܣܡܝ ܝܗܒܐ ܪܒܐ ܟܪܝܬܐ ܘܓܘܬܐ ܩܛܝܐ ܠܗ ܛܠܢܐ Tricycle ܡܢ ܩܕܡ ܡܘ. ܚܝܬ ܦܝܪܣ. ܦܝܪܣ ܕܘܙܘܬܐ ܕܝܗ ܥܒܕܐ ܝܠܗ ܪܒܐ ܚܕ ܫܘܠܐ ܪܒܐ ܣܘܕܢܐ. ܝܗܒܐ ܠܗ 15 ܬܝܡ Tricycle، ܓܘܬܐ ܡܢ 15 ܝܠܗ. ܩܛܝܐ ܠܗ ܣܪܓܘܢ، ܣܪܓܘܢ ܝܗܒܐ ܠܗ ܩܐ ܐܕܡܘܢ، ܐܕܡܘܢ ܗܠܐ ܓܘܬܐ. ܐܕܡܘܢ ܝܗܒܐ ܠܗ ܩܐ ܣܡܝ، ܣܡܝ، ܣܡܝ ܝܗܒܐ ܠܗ ܩܐ 17، foul. Foul ܕܪܩܘܒܠ ܬܝܡ Tricycle. 8، ܪܩܡ 8 ܣܪܓܘܢ، ܡܚܝܐ ܣܪܓܘܢ. ܠܐ، ܠܐ ܝܗܘܐ ܪܒܐ ܡܚܝܬܐ ܨܦܝܝ، ܐܝܢܐ ܩܛܝܐ ܠܗ ܛܠܢܐ. ܚܝܬ ܕܢܝ، ܕܢܝ، ܣܡܝ ܒܘܕܚ. ܚܝܬ ܣܡܝ. ܡܚܝܬܐ ܣܘܕܢܬܐ ܩܛܝܐ ܠܗ ܓܘܠܟܝ Tricycle، ܝܗܒܐ ܠܗ 14 ܩܛܝܐ ܠܗ Tricycle، ܡܘܕܪܐ ܠܗ ܩܐ ܓܘܠܟܝ. ܓܘܠܟܝ Tricycle ܩܐ ܪܩܡ 8، ܩܐ 14 Tricycle. ܗܐ. ܝܗܒܐ ܠܗ رقم 10، tricycle. ܪܘܦܐ ܩܐ رقم 7. ܡܚܝܐ ܠܗ رقم 7، ܩܛܝܐ ܠܗ ܪܙܘܩ، ܚܝܬ ܪܙܘܩ. ܡܚܝܐ ܠܗ رقم 9، tricycle ܓܘܬܐ out. ܓܘܬܐ ܝܠܗ ܡܢ ܓܝܡܣ، ܓܝܡܣ ܝܗܒܐ ܠܗ ܩܐ 13 ܪܙܘܩ، ܚܝܬ ܪܙܘܩ ܩܐ ܓܝܡܣ، ܓܘܬܐ ܩܐ ܪܒܪܬ. ܦܝܫܐ 4 دقيقة 17 second ܩܐ ܣܗܡܐ ܕܬܪܝ ܘܬܝܡ ܕWinged Ball ܡܩܕܝܬܘܢ ܟܫܩܢ̈ܐ ܡܘܚܒ̈ܐ ܒܝܕܥܝܐ ܩܐ ܬܪܝ ܗܝܟ ܩܪܝܡܐ ܝܠܗ. ܚܝܬ ܚܠ ܓܘܬܐ ܩܐ ܦܘܕܝ student، ܦܘܕܝ، ܦܘܕܝ. ܡܟ ܝܕܥܝܬܘܢ ܦܘܕܝ ܚܕ ܛܠܢܐ ܪܒܐ ܪܒܐ ܪܫܝܐ ܝܠܗ ܓܘ ܬܝܡ ܕWinged Ball. ܘܓܘܬܐ ܡܢ ܚܠܕ، ܚܠܕ، ܕܢܝ، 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 ܓܘܬܐ ܓܪܓ ܥܒܕ ܗܘܐ ܚܕ ܚܘܙܕܓܐ ܕܪ ܩܐ ܬܝܡ ܕtricycle ܡܢ ܕܐܗܐ. ܓܘܬܐ ܡܢ ܪܒܪܬ ܩܐ ܚܠܕ، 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 ܚܝܬ ܚܠܕ. ܡܚܝܬܐ ܨܦܝܝ ܗܘܐ. ܚܝܬ ܚܠܕ. ܓܘܬܐ ܦܠܛ ܠܗ out. Out. ܓܘܠܟܝ tricycle، ܝܗܒܐ ܠܗ ܩܐ رقم 9. رقم 9، defense tricycle. Tricycles. ܝܗܒܐ ܠܗ ܩܐ 11. 11. ܩܐ 10، ܠܐ ܩܛܝܐ ܠܗ ܪܒܪܬ، ܚܝܬ ܪܒܪܬ ܩܐ ܓܝܡܣ. ܩܐ ܓܝܡܣ ܪܒܪܬ. ܓܝܡܣ ܪܦܝ، ܪܘܦܐ ܠܗ ܓܘܬܐ ܩܐ ܡܢܝ؟ ܓܝܡܣ ܠܐ ܪܘܦܐ ܠܗ ܩܐ ܗܝܟ ܚܕ ܠܝܬ ܗܘܐ ܛܠܢܐ ܐܝܢܐ ܡܝܟܝ. 7 tricycle. ܚܠܕ. ܚܝܬ ܚܠܕ. ܚܠܕ ܩܛܝܐ ܠܗ ܡܢ ܩܕܡ ܓܘܠܟܝ tricycle، ܓܘܠ ܕܬܠܬܐ. ܚܠܕ، ܚܝܬ ܚܠܕ، ܚܝܬ ܚܠܕ. ܚܠܕ، ܓܘܠ ܕܬܠܬܐ، ܬܝܡ ܕWinged Ball 3، tricycle 0. ܦܝܫܐ 2 دقيقة ܘ56 second ܩܐ ܕܐܗܐ ܣܗܡܐ ܕܬܪܝ. ܚܝܬ ܚܠܕ. ܕܘܙܘ ܙܐ ܐܗܐ ܝܠܗ ܛܠܢܐ ܓܪܓ ܗܘܐ على طول attack ܩܐ ܓܘܠܟܝ ܩܕ ܡܨܐ ܥܒܕ ܩܕ ܚܝܬ رقم 11 tricycle. ܚܝܬ ܓܝܡܣ، ܚܝܬ ܓܝܡܣ. ܣܡܝ، ܦܪܩ ܠܗ ܣܡܝ ܦܘܪܩܐ ܠܗ، ܐܬܐ ܠܗ ܩܐ رقم 13 ܓܘܢܝ tricycle ܡܚܝܐ ܠܗ. ܚܝܬ ܐܕܡܘܢ، ܚܝܬ ܐܕܡܘܢ، ܦܝܪܣ، ܓܘܬܐ ܣܘܕܢܬܐ، ܦܝܪܣ ܩܐ ܣܡܝ، ܩܐ ܣܡܝ، ܦܝܪܣ، ܚܝܬ ܣܡܝ. ܠܐ، ܠܐ، ܪܒܐ ܗܘܐ. ܓܘܢܝ ܓܘܬܐ tricycle. ܓܘܢܝ رقم ܩܐ ܩܛܝܐ ܠܗ ܦܝܪܣ، ܚܝܬ ܦܝܪܣ. ܚܝܬ، ܚܝܬ، ܚܝܬ ܡܘ. ܩܛܝܐ ܠܗ ܓܘܢܝ، ܓܘܢܝ، ܬܝܡ tricycle ܓܘ ܦܝܪܣ، ܓܘܬܐ ܡܢ ܦܝܪܣ ܝܠܗ. ܦܝܪܣ ܡܟܠܝ ܠܗ ܓܘܬܐ. ܚܝܬ ܦܝܪܣ. ܚܪܝ ܦܝܪܣ، ܚܝܬ ܦܝܪܣ. ܚܝܬ ܦܝܪܣ، ܝܗܒܐ ܠܗ ܦܝܪܣ. Foul. Foul ܕܪܩܘܒܠ tricycle. ܦܝܫܐ 1 دقيقة ܘ42 second ܩܐ ܣܗܡܐ ܕܬܪܝ. ܬܝܡ ܕWinged Ball ܝܠܗ 3-0 ܠܩܕܡܐ. ܓܫܩܢ̈ܐ ܡܘܚܒ̈ܐ، ܡܚܙܝܬܘܢ ܒܚܙܝܐ ܣܢܕܢ̈ܐ ܕܬܝܡ ܕWinged Ball ܟܠܗ ܒܚܕ ܩܠܐ ܝܢܐ ܬܪܬܘܪܐ ܘܒܣܢܕܐ ܩܐ ܬܝܡ ܕWinged Ball. رقم 6 tricycle، tricycle، رقم 6 ܝܗܒܐ ܠܗ ܩܐ رقم 14، 14، 17 ܝܗܒܐ ܠܗ tricycle. ܩܛܝܐ ܠܗ ܣܡܝ، ܣܡܝ، ܣܡܝ. ܩܐ ܐܕܡܘܢ، ܐܕܡܘܢ ܩܐ ܣܡܝ، ܚܝܬ، ܚܝܬ، ܣܪܓܘܢ، ܗܠܐ ܣܪܓܘܢ، ܣܪܓܘܢ، ܠܐ ܚܝܬ، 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 ܚܝܬ. ܬܝܡ ܕWinged Ball، ܚܝܬ ܣܪܓܘܢ، ܚܝܬ ܣܪܓܘܢ. ܣܡܝ، ܣܪܓܘܢ، ܐܕܡܘܢ، ܕܘܙܘܬܐ، ܟܠܗ ܝܗܠܐ ܕܐܬܘܪ̈ܝܐ، ܝܗܠܐ ܕܬܝܡ ܕWinged Ball. ܟܠܗ ܛܘܠܐ ܝܢܐ ܚܠܒܐ ܒܩܝܪܬ ܩܕ ܐܕܝܘܡ ܐܗܐ cup ܠܐ ܦܐܫ ܫܩܝܠܐ ܡܢܢ. ܚܝܬܘܢ، ܚܝܬܘܢ ܛܠܢ ܕWinged Ball. ܓܘܬܐ ܝܠܗ corner ܕܪܩܘܒܠ tricycle، ܚܠܕ ܙܘܕܘ، ܚܠܕ ܙܘܕܘ ܝܗܒܐ ܠܗ ܪܘܒܪܬ. ܠܐ، ܪܘܒܪܬ، ܓܘܬܐ ܪܡܬܐ، ܓܘܬܐ ܪܡܬܐ، ܚܝܬ، ܚܝܬ، ܚܝܬ ܚܠܕ، ܓܘܬܐ ܪܒܐ ܣܘܕܢܬܐ ܩܐ ܪܘܒܪܬ، ܐܝܢܐ ܪܘܒܪܬ ܡܚܝܐ ܠܗ ܓܘܬܐ ܪܒܐ ܪܡܬܐ. ܦܝܫܐ 26 second ܩܐ ܕܐܗܐ ܣܗܡܐ ܕܬܪܝ ܘܬܝܡ ܕWinged Ball 3 ܘܬܪܝ tricycle 0. ܓܘܬܐ ܡܢ 18 ܝܠܗ ܕtricycle، tricycle، ܝܗܒܐ ܠܗ 15، ܡܢ 15 ܝܠܗ. ܚܝܬ ܪܘܒܪܬ. ܩܛܝܐ ܠܗ، ܩܛܝܐ ܠܗ، foul ܕܪܩܘܒܠ ܕܢܝ، ܕܢܝ. ܡܚܝܐ ܠܗ، ܦܪܩ ܠܗ، ܓܫܩܢ̈ܐ ܡܘܚܒ̈ܐ ܡܚܙܝܬܘܢ ܒܚܙܝܐ. ܣܗܡܐ ܕܬܪܝ ܦܪܩ ܠܗ ܘܝܗܠܐ ܕܐܬܘܪ̈ܝܐ 3 Winged Ball ܘܬܝܡ ܕtricycle 0. ܓܘ ܫܩܠܢ̈ܐ ܡܐܟ ܕܝܬܘܢ ܒܚܙܝܐ ܣܢܕܢ̈ܐ ܕܝܢܐ ܟܠܗ ܒܩܠܐ، ܗܡ ܐܝܕܝ ܒܒܘܚܐ ܣܢܕܢܐ ܪܒܐ ܪܒܐ ܪܫܝܐ ܘܗܝܪܢ. ܚܙܝܐ ܝܬܘܢ ܦܝܕܝ ܘܣܡܝܪ، ܟܠܗ ܐܢܝ ܝܢܐ ܓܘ committee ܕWinged Ball ܕܘܙܬܐ ܘܕܗܝ ܥܕܢܐ ܝܢܐ ܣܢܕܢ̈ܐ ܕܐܗܐ team. ܓܫܩܢ̈ܐ ܡܘܚܒ̈ܐ، ܡܐܟ ܕܝܬܘܢ ܒܚܙܝܐ ܐܗܐ ܣܗܡܐ ܕܬܠܬܐ. ܣܗܡܐ ܕܬܠܬܐ ܫܘܪܐ ܝܠܗ ܕܡܘܢܓܘܬܐ ܩܐ ܦܪܣ. ܦܪܣ، ܡܘ ܓܘܬܐ ܩܐ ܦܪܣ. ܚܝ، ܦܪܣ. ܩܐ ܣܡܝ، ܣܡܝ ܩܛܝܐ ܪܩܡ 7 ܕTricycle. ܚܝ، ܚܝ، ܦܪܣ، ܦܪܣ ܩܛܝܐ ܠܗ ܕgoalkeeper ܕTricycle ܡܢ ܩܐ ܪܩܡ 12، 14، 14 ܩܛܝܐ ܠܗ ܦܪܣ. ܘܐ، ܒܕܘܙܘܬܐ ܦܪܣ، ܡܐܟ ܕܝܬܘܢ ܒܝܕܥܝܐ، ܡܐܟ ܕܘܙܘܬܐ ܦܪܣ ܚܕ ܛܠܢ ܪܫܝܐ ܝܠܗ. ܓܝܡܣ، ܓܝܡܣ ܓܘܬܐ ܡܚܝܐ ܠܗ ܘܦܝܫܠܗ ܥܒܪܬܐ ܡܢ ܬܠܬܐ line ܘܚܘܫܒܢܐ ܕܪܩܘܒܠ ܕܕܝܪܐ line ܩܕܡܝܐ ܕܪܩܘܒܠ ܕWinged Ball. ܓܘܬܐ ܝܠܗ ܡܢ ܪܩܡ 7 Tricycle، ܪܩܡ 7، ܡܚܝܐ ܠܗ ܓܘܬܐ، ܬܠܐ ܠborder، ܣܡܝ ܩܛܝܐ ܠܗ، ܚܝ ܣܡܝ، ܐܬܐ ܠܗ ܪܩܡ 14 Tricycle، ܓܘܬܐ ܡܚܝܐ ܠܗ out، ܦܠܛ ܠܗ ܩܡ ܬܪܥܐ. ܓܝܡܣ ܝܫܘܥ، ܓܝܡܣ ܝܫܘܥ ܓܘܬܐ ܡܚܝܐ ܠܗ، ܡܢܕܪܫ ܓܝܡܣ، ܥܒܪܐ ܬܠܬܐ line ܘܚܘܫܒܢܐ ܕܪܩܘܒܠ ܕteam ܕWinged Ball، ܐܬܐ ܠܗ line ܩܕܡܝܐ، ܪܩܡ 7 ܝܗܒܐ ܠܗ ܩܐ ܪܩܡ 8، 8 ܩܛܝܐ ܠܗ ܣܡܝ. ܣܡܝ، ܣܡܝ ܒܘܕܚ، ܬܠܬܐ ܛܠܢ̈ܐ ܕܪܩܘܒܠ ܬܪܝ. ܠܐ، ܦܪܣ. ܠܐ، ܦܪܣ. Foul، foul. Foul ܕܪܩܘܒܠ ܕteam ܕWinged Ball. ܕܘܙܘܬܐ ܦܪܣ ܓܪܓ ܗܘܐ ܕܘܙ ܝܗܒܐ ܓܘܬܐ ܩܐ ܣܡܝ ܝܢ ܩܐ ܐܕܡܘܢ. ܐܝܢܐ ܥܪܩܠܗ ܓܘܬܐ ܚܫܠܗ. ܐܬܐ ܠܗ ܪܩܡ 7، ܓܘܬܐ ܪܩܡ 7 Tricycle ܩܛܝܐ ܠܗ ܣܡܝ. ܚܝ ܣܡܝ، ܚܝ ܣܡܝ. ܣܡܝ، ܓܘܬܐ ܡܢ ܣܡܝ ܝܠܗ، ܓܘܬܐ ܡܚܝܐ ܠܗ ܣܡܝ ܩܡ ܬܪܥܐ. ܪܩܡ 7 Tricycle، ܓܘܬܐ ܡܢܗ ܝܠܗ. ܝܗܒܐ ܠܗ ܩܐ ܪܩܡ 10، 10 ܡܢ، 10 ܡܢ ܓܘܬܐ ܡܢ ܬܪܝ ܝܗܒܐ ܠܗ ܩܐ 14، 14. ܚܝ ܓܝܡܣ. ܓܝܡܣ ܓܘܬܐ ܣܘܕܢܬܐ ܩܐ ܐܕܡܘܢ. ܐܕܡܘܢ. ܩܐ ܣܡܝ ܒܘܕܚ. ܣܡܝ. ܡܕܪ ܣܡܝ، ܡܕܪ، ܚܝ ܣܡܝ. ܚܝ، ܚܝ ܫܚܠܦܐ ܕܛܠܢܐ ܕWinged Ball. ܕܘܙܘܬܐ. ܚܝ ܓܝܡܣ ܝܗܒܐ ܠܗ ܩܐ ܪܒܪ. ܓܘܬܐ ܪܒܐ ܣܘܕܢܬܐ. ܩܛܝܐ ܠܗ ܪܩܡ 9 Tricycle. ܕܢܝ، ܕܢܝ ܩܐ ܦܘܕܝ. ܦܘܕܝ. ܩܝܕ ܦܘܕܝ، ܚܕ ܛܠܢܐ ܗܘܢܢܐ ܕteam ܕWinged Ball ܘܝܠܗ ܚܕ ܛܠܢܐ ܩܐ ܪܒܐ ܫܢ̈ܐ ܛܘܠܐ. ܓܘܬܐ ܡܢ ܦܪܣ ܩܛܝܐ ܠܗ ܪܩܡ 14 Tricycle. ܓܘܬܐ ܡܢ ܪܩܡ 4 Tricycle ܝܗܒܐ ܠܗ ܩܐ ܪܩܡ 8، ܕܪܐ ܩܐ ܪܩܡ 10، 10 ܝܗܒܐ ܓܘܬܐ ܩܛܝܐ ܠܗ ܕܢܝ، ܕܢܝ ܓܘܬܐ ܩܐ ܦܘܕܝ، ܚܝܬ، ܚܝܬ ܦܘܕܝ، ܡܚܝܬܐ ܪܒܐ ܣܘܕܢܬܐ ܦܘܕܝ ܝܢܐ. ܐܬܐ ܠܗ ܓܘܬܐ ܩܐ ܪܩܡ 11 Tricycle، ܪܩܡ 18، ܪܩܡ 18 Tricycle. ܦܝܫܐ ܩܐ ܕܐܗܐ ܛܘܠܬܐ 6 دقيقة 55 second، team ܕWinged Ball ܝܠܗ ܩܪܝܡܐ 3-0. ܕܘܙܘܬܐ ܡܐܟ ܕܝܠܗ ܡܚܙܘܝܐ ܩܕ team ܕWinged Ball ܒܬ ܐܙܠ final. ܓܘܬܐ ܡܢ ܕܢܝ، ܕܢܝ ܡܚܝ. ܚܝ ܕܢܝ goal! ܚܝ ܕܢܝ ܡܚܝ! ܕܢܝ ܡܚܝ goal ܕܐܪܒܥܐ team ܕܝܗܠܐ ܕWinged Ball. ܚܝ ܕܢܝ، ܚܝ. ܚܝ. ܗܕܝܐ ܩܕ ܡܘܕܝ ܠܗ team ܕWinged Ball ܒܬ ܐܝܣ ܚܝܫܐ ܩܐ final ܕܪܩܘܒܠ ܕteam ܕܟܦܠܢܟܘܣ. ܕܘܙܘܬܐ، team ܕܟܦܠܢܟܘܣ ܙܐ ܚܕ team ܨܦܝܝ ܝܠܗ. ܐܝܢܐ ܐܚܢܢ ܡܨܚ ܩܪܡܚ ܠܗ ܕܘܙܘܬܐ. ܘܐܚܢܢ ܝܘܚ ܒܘܫ ܨܦܝܝ team ܓܘ ܕܐܗܐ league. ܒܚܝܠܐ ܕܐܠܗܐ ܒܬ ܐܬܐ ܛܘܠܬܐ ܕܚܪܬܐ ܘܩܪܡ ܐܫܘܪ، ܐܫܘܪ، ܐܫܘܪ ܣܗܕ، ܐܫܘܪ ܝܗܒܐ ܠܗ 18. ܡܚܝܐ ܠܗ ܪܩܡ Tricycle، ܩܛܝܐ ܠܗ ܓܝܡܣ، ܐܬܐ ܠܗ ܩܐ ܪܩܡ 15، ܡܚܝܐ ܠܗ. ܚܝ ܣܡܝ ܒܘܕܚ ܩܛܝܐ ܠܗ، ܩܛܝܐ ܠܗ ܡܢ ܓܘ goal. ܐܬܐ ܠܗ رقم، ܦܪܐܣ ܝܘܚܢܐ، ܦܪܐܣ ܠܩܕܡܐ، ܦܪܐܣ ܠܩܕܡܐ. ܚܝܬ ܐܕܡܘܢ، ܐܕܡܘܢ ܡܚܝ ܣܡܝ، ܚܝܬ ܣܡܝ، ܡܚܝܬܐ ܦܘܪܩܐ ܠܗ ܓܘܠܟܝ ܕܬܪܝܣܝܟܠ. ܕܘܙܘܬܐ، ܒܕܗܝ ܥܕܢܐ ܕܝܢܐ team ܕWinged Ball ܛܘܠܐ ܨܦܝܝ ܘܡܚܙܘܝܐ ܝܢܐ ܚܕ ܫܘܚ ܩܐ ܟܠܗ ܓܫܩܢ̈ܐ ܕܐܗܐ ܛܘܠܬܐ ܡܢ ܢܘܟܪ̈ܝܐ ܘܡܢ ܐܬܘܪ̈ܝܐ. ܣܪܓܘܢ، ܣܪܓܘܢ ܝܘܚܢܐ، ܓܘܬܐ ܝܗܒܐ ܠܗ ܩܐ ܣܡܝ، ܣܡܝ ܒܘܕܚ، ܣܡܝ ܒܘܕܚ ܝܗܒܐ ܠܗ ܓܘܬܐ ܩܐ ܦܪܐܣ. ܦܪܐܣ، ܣܡܝ، ܣܡܝ ܓܘܬܐ ܡܢܗ، ܣܡܝ، ܚܝܐ ܠܗ، ܚܝܬ ܦܪܐܣ، ܚܝܬ ܦܪܐܣ. No، ܠܐ ܝܠܗ ܥܒܪܬܐ. حاكم ܐܡܝܪܗ ܠܐ ܝܗܘܐ ܥܒܪܬܐ. ܠܐ ܝܗܘܐ ܥܒܪܬܐ ܓܘܬܐ. ܚܝܬ، ܚܝܬ ܡܘ. ܝܐ ܐܗܠܐ ܕܐܬܘܪ̈ܝܐ ܛܘܠܐ ܝܢܐ ܕܘܙ. ܡܘ ܓܘܬܐ ܠܐ. ܡܘ ܠܐ، ܓܘܬܐ. ܩܛܝܐ ܠܗ ܝܡ ܚܝܠ ܣܡܝ، ܚܝܬ ܣܡܝ. ܚܝܬ ܣܡܝ. ܚܝܬ ܡܘ. ܡܘ ܗܠܐ. ܚܝܬ ܡܘ، ܐܕܡܘܢ، ܐܠܗ، ܐܕܡܘܢ. ܕܘܙܘܬܐ ܓܘܬܐ ܕܝܠܗ ܐܕܡܘܢ ܓܘܠ. Team ܕWinged Ball ܛܘܠܐ ܝܠܗ. Team ܕWinged Ball ܛܘܠܐ ܝܠܗ. ܚܝܬ. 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 ܚܝܬܘܢ. ܡܘ ܓܘܬܐ ܡܢ ܡܘ ܠܐ. ܝܠܗ ܫܘܚܠܦܐ، ܥܡܘ ܨܠܝ ܠܗ ܓܘܠܟܝ ܕWinged Ball. ܝܠܗ ܕܬܪܝ، ܒܪ ܓܝܡܣ. ܚܝܬ. ܦܪܐܣ. ܦܪܐܣ. ܩܐ ܥܡܘ، ܚܝܬ، ܥܡܘ. ܕܘܙܘܬܐ ܥܡܘ ܝܠܗ ܚܕ ܓܘܠܟܝ ܪܒܐ ܨܦܝܝ ܝܠܗ. ܝܠܗ ܣܢܕܢܐ ܕܐܗܐ team ܘܛܘܠܐ ܠܒܫܢ̈ܐ ܩܐ team ܕWinged Ball. ܕܢܝ، ܓܘܬܐ ܡܢ ܕܢܝ ܝܠܗ، ܕܢܝ. ܕܢܝ ܠܐ ܡܟܫܚ ܠܗ ܓܘ ܕܐܢܝ، ܠܐ ܡܡܪܝ ܓܢܗ، ܚܠܐ ܓܘܬܐ ܦܪܘܩ ܡܢܗ ܒܥܕܢܐ. ܚܝܬ ܦܪܐܣ، ܪܙܘܩ، ܪܙܘܩ ܩܐ ܪܒܪܬ، ܪܒܪܬ، ܪܒܪܬ ܓܘܬܐ ܡܢ ܪܒܪܬ ܝܠܗ، ܝܗܒܐ ܠܗ ܩܐ ܦܘܕܝ. 2 minute. 2 minute ܗܘܐ ܠܗ ܕܪܩܘܒܠ team ܕWinged Ball. ܡܐܟ ܕܝܠܗ ܡܚܙܘܝܐ referee ܦܝܬ ܩܕ team ܕWinged Ball ܓܪܓ ܡܕܥܝ ܩܕ حكم ܥܒܕܐ ܝܢܐ change ܛܠ ܓܘܠܟܝ. ܦܐ referees ܡܘܕܥ ܠܗܘܢ ܒܕܘܙܘܬܐ، ܐܢܝ referees ܒܘܫ ܝܕܥܝ ܠܗܘܢ قوانين ܕܐܗܐ ܛܘܠܬܐ. ܡܢ 2 minute ܕܪܩܘܒܠ ܕteam ܕWinged Ball. Team ܕWinged Ball ܗܕܝܐ ܒܛܠܝ ܒܐܪܒܥܐ ܛܠܢ̈ܐ، ܓܘܠܟܝ ܚܡܫܐ ܘܝܗܠܐ ܕܬܪܝܣܝܟܠ ܒܛܠܝ ܒܐܫܬܐ ܛܠܢ̈ܐ. ܘܦܝܫܐ ܩܐ ܕܐܗܐ ܛܘܠܬܐ 3 دقيقة 57 second. ܣܡܝ ܒܘܕܚ ܒܟܠܐ ܩܐ 2 دقيقة. ܐܝܢܐ ܗܪ ܠܐ ܬܚܡܢܚ، team ܕWinged Ball ܝܠܗ ܠܩܕܡܐ 4، 4، ܐܝܢܐ ܓܪܓ ܝܕܥܚ ܠܗ ܐܗܐ قانون ܕܝܢܐ ܡܘܕܥ ܠܗܘܢ ܩܐܠܢ referees. ܩܐ coach، specially ܩܐ coach ܐܫܘܪ ܓܒܪܝܠ. ܓܪܓ ܝܕܥܝ ܠܗ ܗܘ قانون ܕܓܘܠܟܝ ܠܐ ܡܨܐ ܫܚܠܦ ܐܠܐ ܡܢ ܓܪܓ ܡܕܥ ܩܐ referees. Foul ܕܪܩܘܒܠ ܒܝܬܘܢ، ܒܝܬܘܢ رقم، ܓܘܬܐ ܝܠܗ رقم 7، ܬܪܝܣܝܟܠ. ܝܗܠܐ ܕܐܬܘܪ̈ܝܐ ܠܩܕܡܐ 4-0. رقم 7 ܬܪܝܣܝܟܠ. ܝܗܒܐ ܠܗ ܩܐ رقم 10، 8، ܦܚܠ، 8، 8 ܡܚܝܐ ܠܗ، ܓܘܬܐ، ܠܐ، ܓܘܬܐ ܪܡܬܐ ܝܠܗ goal kick ܩܐ team ܕWinged Ball، ܘܦܝܫܐ 3 دقيقة ܘ22 ܐܪ̈ܦܦܐ. ܓܘܬܐ ܝܠܗ ܡܢ ܥܡܘ، ܥܡܢܘܐܝܠ، ܪܒܪܬ ܡܚܝܐ ܠܗ ܓܘܬܐ. ܦܠܛ ܠܗ out. ܦܠܛ ܠܗ out. Team ܕܬܪܝܣܝܟܠ ܠܩܕܡܐ ܝܠܗ، ܦܚܠܬܐ. ܝܠܗ ܛܘܠܐ ܚܡܫܐ ܛܠܢ̈ܐ ܘܝܗܠ Winged Ball ܒܐܪܒܥܐ، two penalties. Foul، foul ܝܠܗ. Referee ܡܘܫܪܩ ܠܗ ܕܪܩܘܒܠ ܕܪܒܪܬ. ܛܠܢ Winged Ball، ܝܗܒܐ ܠܗ ܬܪܝܣܝܟܠ 13 ܓܘܢܝ ܡܚܝܐ ܠܗ، ܚܝܬ ܥܡܘ، ܚܝܬ ܥܡܘ. ܚܝܬ ܥܡܘ، ܓܘܠܟܝ ܕWinged Ball، ܥܡܘ، ܥܡܘܢܝ ܚܪܘܦܐ ܠܗ ܩܐ ܒܝܬܘܢ، ܒܝܬܘܢ، ܩܛܝܐ ܠܗ ܛܠܢ ܬܪܝܣܝܟܠ، رقم 8، رقم 8 ܝܗܒܐ ܠܗ ܩܐ ܓܘܢܝ. ܓܘܢܝ، ܓܘܢܝ، ܠܐ. Team ܕܝܗܠ ܬܪܝܣܝܟܠ ܫܚܠܘܦܐ ܝܢܐ. ܐܝܟ ܕܝܬܘܢ ܒܚܙܝܐ. Foul ܕܪܩܘܒܠ ܕ2 دقيقة ܦܐܫ ܡܘܟܠܝܐ ܛܠܢ ܕTricycle. ܟܠܝ، ܟܠܝ، come on، ܣܠܝܡ، ܣܠܝܡ ܬܒܘܗ، ܣܠܝܡ ܬܒܘܗ، ܣܠܝܡ ܬܒܘܗ. 2 دقيقة ܦܐܫ ܡܘܟܠܝܐ ܛܠܢ ܕTricycle، ܗܕܝܐ ܛܘܠܚ 4 ܒ4، ܐܝܢܐ ܦܝܫܐ 7 second ܩܐ ܛܠܢܐ ܕܝܢ ܣܡܝ ܒܘܕܐ ܩܕ ܥܒܪ، ܘܛܠܢܐ ܗܘܝ ܚܡܫܐ ܛܠܢ̈ܐ. ܓܘܬܐ ܡܢ ܕܢܝ، ܠܐ ܚܝܕ ܕܢܝ، ܠܐ ܡܠܝܙ ܕܢܝ، ܚܝܕ، ܦܘܕܝ، ܦܘܕܝ ܗܠܐ ܚܠܕ، ܚܠܕ. ܓܘܬܐ ܪܡܬܐ ܩܐ ܕܢܝ، ܚܝܕ، ܚܝܕ ܕܢܝ. ܕܢܝ ܩܐ ܦܘܕܝ. ܠܐ ܡܠܝܙܝܬܘܢ. ܚܝܕ ܣܡܝ. ܚܝܕ ܣܡܝ. ܚܝܕ، ܓܘܬܐ ܣܘܕܢܬܐ ܝܢܐ. Foul. Foul. 2 دقيقة ܦܝܫܠܗ ܡܘܟܠܝܐ ܚܕ ܛܠܢܐ ܐܚܪܢܐ Tricycle. ܚܕ ܛܠܢܐ ܐܚܪܢܐ Tricycle ܦܝܫܠܗ ܡܘܟܠܝܐ ܩܐ 2 دقيقة ܐܚܪܢܐ، ܝܠܗ رقم 11 ܦܝܫܠܗ ܚܘܪܒܣܐ ܣܒܒ ܕܒܩ ܠܗ ܩܐ ܛܠܢܐ ܕWinged Ball ܣܡܝ ܒܘܕܚ. ܝܗܠܐ ܕܐܬܘܪܝܐ ܕWinged Ball ܝܢܐ ܩܪܝܡܐ ܗܠ ܕܐܗܐ دقيقة ܘ4-0. ܘܒܚܝܠܐ ܕܐܠܗܐ ܛܘܠܬܐ ܐܚܪܝܬܐ ܙܐ ܩܪܡܝ ܠܗ. رقم 18 ܦܘܕܝ، ܦܘܕܝ رقم 14 ܕܢܝ، ܕܢܝ ܪܘܡܝܠ، ܪܘܡܝܠ ܡܕܪܐ ܓܘܬܐ ܩܐ ܦܘܕܝ، ܦܘܕܝ ܚܝܕ، ܪܘܡܝܠ، ܬܝ ܪܘܡܝܠ، ܦܘܕܝ، ܦܘܕܝ، ܗܝ، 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 goal ܣܘܕܢܐ ܡܢ ܦܘܕܝ ܩܐ ܦܝܪܣ، ܦܝܪܣ ܩܐ ܚܠܕ، ܚܠܕ goal. ܐܚܘܢܘ̈ܬܝ ܘܚܬܘ̈ܬܝ، ܓܫܩܢ̈ܐ ܕܐܗܐ ܛܠܬܐ. ܝܗܠܐ ܕܐܬܘܪ̈ܝܐ ܐܕܝܘܡ ܠܐ ܝܠܗ ܒܣ ܒܩܪܡܐ. ܡܚܙܘܝܐ ܝܠܗ ܩܐ ܟܠ ܡܠܬܐ ܩܕ team ܕWinged Ball ܝܠܗ ܚܕ team ܪܒܐ ܨܦܝܝ ܐܘܪܫܝܐ ܓܘ ܕܐܗܐ league. ܠܐ ܫܟ. رقم 15 Tricycle ܡܚܝܐ ܠܗ، ܘܝܠܗ ܩܬܠܐ ܒܓܟ ܕܪܐ. ܚܝܬܢ، ܝܗܠܐ ܕܐܬܘܪ̈ܝܐ 5، Winged Ball، ܘTricycle 0، ܦܝܫܐ 54 ܩܐ ܕܐܗܐ ܛܠܬܐ. ܚܝܬ، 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 ܚܝܬ ܥܡܘ، ܓܘܬܐ ܡܢ ܓܟ، ܡܢ ܣܡܝ ܒܘܕܚ، ܣܡܝ ܢܐ ܡܠܝܙ، ܚܝܬ ܣܡܝ، ܚܝܬ، ܓܘܬܐ ܪܦܝ ܠܗ ܥܕܢܘ، ܦܝܫܐ 34 ܩܐ ܦܪܩܬܐ، Winged Ball 5، Tricycle 0. Winged Ball، ܐܢܐ ܕܘܙܘܬܐ ܡܩܬܢ ܚܙܝܐ ܗܘܝܐ ܛܘܠܬܐ، Winged Ball ܓܪܓ ܫܩܠ ܠܗ ܐܗܐ cup. ܓܪܓ ܫܩܠ ܠܗ، ܠܐ ܥܡܘ، ܥܡܘ ܠܐ، ܥܡܘ ܠܐ، ܥܡܘ ܠܐ، ܥܡܘ ܚܕ ܓܠܛܐ ܕܥܡܘ ܗܘܐ ܦܝܫ ܗܘܝܐ ܚܕ ܓܘ ܝܢܐ. ܚܝܬ ܪܙܘܩ ܦܘܪܩܐ ܠܗ، ܐܕܡܘܢ، ܐܕܡܘܢ، ܩܛܝܐ ܠܗ رقم 15 Tricycle، ܦܝܫܐ 7، 6 second، 5، 4، 3، 2، 1، 0. ܝܗܠܐ ܕWinged Ball ܩܪܡ ܠܗ ܕܐܗܐ ܛܘܠܬܐ 5-0. ܚܝ، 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 ܚܝܬܘܢ Winged Ball، ܚܝܬܘܢ Winged Ball. ܕܘܙܘܬܐ Winged Ball ܡܚܙܘܝܐ ܝܢܐ ܚܕ ܫܟܠܐ ܪܒܐ ܣܘܕܢܐ ܩܐ ܦܪ̈ܓܢܐ، ܩܐ ܣܢܕܢ̈ܐ ܕܐܗܐ team. ܚܝܬܘܢ Winged Ball. Winged Ball ܩܪܡ ܠܗ 5-0. ܓܫܩܢ̈ܐ ܡܘܚܒ̈ܐ، ܚܝܠܐ ܕܐܠܗܐ، ܬܐ team ܘܡܢܕܪܫ ܘܡܚܙܝ ܠܘܟܘܢ ܚܕ ܩܪܡܬܐ ܐܚܪܝܬܐ. ܝܠܗ final ܕܪܩܘܒܠ ܕteam ܕܟܦܠܢܟܘܣ. ܡܚܙܝܬܘܢ ܒܚܙܝܐ، ܣܢܕܢ̈ܐ ܡܘܚܒ̈ܐ. ܡܚܙܝܬܘܢ ܒܚܙܝܐ، ܓܫܩܢ̈ܐ ܡܘܚܒ̈ܐ، team ܕFalestinian Eagles، ܐܘܦ ܗܘ team ܕܝܠܗ ܩܪܝܡܐ ܘܚܝܫܐ ܠfinal. ܒܛܘܠ ܚܕ ܛܘܠܬܐ ܐܚܪܬܐ، ܐܢܝ ܝܢܐ second division. ܝܗܠܐ ܕܡܛܝܬܘܢ ܒܝܕܥܝܐ، ܝܗܠܐ ܕWinged Ball ܩܪܡ ܠܗ ܠܕܐܗܐ ܛܘܠܬܐ 5-0. 5-0 Winged Ball، Tricycle 0. ܓܫܩܢ̈ܐ ܡܘܚܒ̈ܐ، ܓܪܫܢܐ ܕܐܗܐ ܛܘܠܬܐ ܘܝܠܗ ܠܐ ܒܣ ܐܕܝܘܡ، ܟܠܗ ܛܘܠܝܬ̈ܐ ܝܠܗ ܡܝܘܩܪܐ ܐܕܘܪܕ ܓܒܪܝܠ، ܡܐܟ ܕܝܕܥܝܬܘܢ ܚܕ ܓܪܫܢܐ ܪܒܐ ܪܫܝܐ ܩܐ ܟܠ ܡܢ ܚܠܘܠܢ̈ܐ ܘܦܪ̈ܬܝܐ. ܐܕܘܪܕ ܓܒܪܝܠ ܝܠܗ ܚܕ ܡܢ ܕܐܢܝ ܒܘܫ ܨܦܝܝ ܓܪܫܢ̈ܐ. ܠيفربول، ܡܢ ܐܪܣܢܠ. ܦܪ̈ܓܢܐ ܡܘܚܒ̈ܐ، ܡܐܟ ܕܝܬܘܢ ܒܚܙܝܐ ܐܗܐ ܝܠܗ ܛܐܘܠܬܐ ܐܚܪܝܬܐ، ܝܠܗ ܡܢ فريق team ܕܝܗܠܐ ܕܐܬܘܪ̈ܝܐ ܕWinged Ball ܘteam ܕܓܪܝܓܢܝܐ ܟܦܠܢܐܟܘܣ. ܐܗܐ ܝܠܗ final game. ܩܪܡܢܐ ܝܠܗ champion division ܘchampion ܕleague ܟܠܗ. ܡܐܟ ܕܝܬܘܢ ܒܚܙܝܐ team ܕWinged Ball ܝܠܗ ܚܡܫܐ ܛܠܢ̈ܐ ܩܕܡܝ̈ܐ، ܐܝܢܐ ܐܫܬܐ ܡܢ goalie، ܝܠܗ ܓܝܡܣ goalie، ܒܝܬܘܢ، ܦܘܕܝ، ܪܘܒܪܬ، ܚܠܕ and ܕܢܝ. ܐܗܐ game ܝܠܗ final، ܐܪܒܥܐ ܩܝ ܪܘܒܪܬ ܓܘܬܐ، ܚܝܠܐ ܚܫܠܗ ܩܐ goalie ܕܓܪܝܓ ܟܦܠܢܐܟܘܣ ܕܒܝܩܐ ܠܗ. Defense رقم 7. رقم ܘܠܐ ܩܐ ܚܝ ܓܝܡܣ، ܓܝܡܣ ܕܒܝܩܐ ܠܗ، ܓܝܡܣ ܕܒܝܩܐ ܠܗ، ܘܠ ܕܢܝ، ܚܝ ܕܢܝ، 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 ܚܝ ܕܢܝ، ܓܘܬܐ ܩܐ ܪܘܒܪܬ، ܪܘܒܪܬ ܩܐ ܒܝܬܘܢ، ܒܝܬܘܢ، ܚܝ ܒܝܬܘܢ، ܚܠܕ، ܚܠܕ، ܚܠܕ ܩܐ ܪܘܒܪܬ، ܪܘܒܪܬ، ܟܠܐ ܓܘܬܐ ܕܢܝ، ܕܒܝܩܐ ܠܗ goalie ܕܟܦܠܢܐܟܘܣ. ܓܘܬܐ ܒܐܝܕܗ ܩܐ رقم 2 ܕdefense، ܘܠܐ ܩܐ ܬܠܬܐ defense ܕܟܦܠܢܐܟܘܣ، ܚܫܠܗ ܠܩܕܡܐ، ܘܠܐ ܓܘܬܐ ܩܐ رقم 11، ܦܝܬܪ، ܩܛܝܐ ܠܗ ܒܝܬܘܢ، ܚܝܕ ܒܝܬܘܢ، ܚܝܕ ܕܢܝ، ܕܢܝ، ܝܗܒܠܗ ܩܐ ܪܘܒܪܬ، ܪܘܒܪܬ، رقم 13 ܕܓܪܝܓܢܝܐ، foul، foul ܕܪܩܘܒܠ ܕܪܘܒܪܬ، foul ܕܪܩܘܒܠ ܕܪܘܒܪܬ، ܕܪܩܘܒܠ team ܕWinged Ball. رقم 3. ܝܗܒܠܗ ܩܐ رقم 14، 14. ܩܛܥܐ، ܫܩܝܠܐ ܠܕܢܝ، ܚܝ ܕܢܝ، ܕܢܝ، ܚܠܕ، ܚܠܕ، ܚܠܕ ܡܚܝܠܐ، ܚܠܕ، خالد، ܠܐ، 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 خالد، ܥܪܩܠܐ ܠܗ خالد. ܐܝܐ ܡܢ ܐܘ ܓܗܐ ܩܕܡܝܬܐ ܝܗܒܬ ܗܘܐ ܠܗ ܩܐ ܦܘܕܝ، ܦܬܝܚܐ ܗܘܝܐ. خالد. خالد. خالد، ܐܝܐ ܝܗܘܐ goal، ܓܪܓ ܝܗܒܠ ܗܘܐ ܠܗ ܩܐ ܦܘܕܝ. ܒܝܬܘܢ ܓܘܬܢ، ܒܝܬܘܢ، ܚܝܬ ܒܝܬܘܢ. ܚܝܬ ܒܝܬܘܢ. ܒܝܬܘܢ ܝܗܒܐ ܠܗ ܩܐ ܦܘܕܝ. ܦܘܕܝ، ܚܝܬ ܪܒܪܬ. ܪܒܪܬ. ܓܘܬܢ ܡܢܗ ܝܗܒܐ ܠܗ ܩܐ ܦܘܕܝ، ܚܝܬ ܪܒܪܬ. ܦܘܕܝ. ܚܝܬ ܕܢ. ܚܝܬ ܕܢ. ܩܛܝܐ ܠܗ رقم 8، ܐܕܓܪ ܟܦܠܢܟܘܣ. 8. 8. ܚܝܬ ܓܝܡܣ، ܡܚܝܐ ܠܗ ܓܝܡܣ ܕܝܩܠ، ܚܝܬ ܓܝܡܣ، ܚܝܬ ܓܝܡܣ. ܦܘܕܝ، ܓܘܬܐ ܩܐ ܦܘܕܝ ܝܠܗ، ܓܘܬܐ ܩܐ ܦܘܕܝ، ܦܘܕܝ، ܦܘܕܝ. ܐܘ، ܩܛܝܐ ܠܗ رقم 2، ܟܦܠܢܟܘܣ، ܝܗܒܐ ܠܗ ܩܐ رقم 8، 8، 8 ܝܗܒܐ ܠܗ ܩܐ رقم 6 ܕܟܦܠܢܟܘܣ. ܚܝܬ ܦܝܪܣ، ܦܝܪܣ ܩܛܝܐ ܠܗ. ܦܝܪܣ ܠܩܕܡܐ، ܚܝܬ ܦܝܪܣ، ܚܝܬ ܦܝܪܣ، ܡܚܝܐ ܠܗ. ܩܛܝܐ ܠܗ دفاع ܓܪܝܓܢܝܐ، ܓܘܬܐ ܦܠܛ ܠܗ out. ܚܝܬ ܦܝܪܣ، ܐܕܝܘܡ ܦܝܪܣ ܛܘܠܐ ܪܒܐ ܨܦܝܝ. ܫܘܪܐ ܠܗ ܣܢܕܢ̈ܐ ܕteam ܕWinged Ball، ܫܪܫܘܪܐ ܒܚܕ ܩܠܐ. ܩܕ ܫܘܩ، ܚܝܬ، ܚܝܬ ܦܝܪܣ ܡܚܝܐ ܠܗ، ܕܒܝܩܐ ܠܗ ܓܘܠ ܕܟܦܠܢܟܘܣ، ܘܠܐ رقم 2، رقم 2، ܛܠܢܐ ܪܫܝܐ ܝܠܗ. 2، ܠܩܕܡܐ. ܝܗܒܐ ܠܗ ܩܐ رقم 11، 11. رقم 8، 8 ܩܛܝܐ ܠܗ ܣܪܓܘܢ، ܣܪܓܘܢ، ܚܝܬ ܣܪܓܘܢ. ܣܪܓܘܢ ܓܘܠ ܩܐ ܓܝܡܣ، ܓܝܡܣ ܩܐ ܣܡܝ ܒܘܕܟ، رقم 12، ܚܝܬ ܣܡܝ، ܚܝܬ ܣܡܝ. ܣܡܝ ܩܛܝܐ ܠܗ رقم 11، ܟܦܠܢܟܘܣ. رقم 2، ܚܕ ܛܠܢܐ ܕܟܦܠܢܟܘܣ ܕܘܠܗ ܢܦܝܠܐ. ܗܘ referee ܡܘܟܠܝܐ ܠܗ ܛܘܠܬܐ. ܚܕ ܛܠܢܐ ܓܪܝܓܢܝܐ رقم 11 ܢܦܝܠܐ ܝܠܗ، referee. ܢܦܝܠܐ ܝܠܗ، ܩܡ ܠܗ، ܩܡ ܠܗ رقم 11 ܦܝܬ. ܚܕ ܛܠܢܐ ܨܦܝܝ ܝܠܗ. Referee. ܢܝܚܐ ܣܡܝ، ܢܝܚܐ. ܣܗܡܐ ܩܕܡܝܐ ܝܠܗ. ܫܘܪܝܐ ܡܢܗ ܦܝܫܐ ܩܕ ܦܪܩܣ 6 دقايق و25. رقم 9 ܕܟܦܠܢܟܘܣ. 9، حكم ܡܘܫܪܩ ܠܗ foul ܕܪܩܘܒܠ ܣܪܓܘܢ، ܛܠܢܐ ܕWinged Ball. ܩܘܪܒܣ ܠܗ ܩܐ رقم 9. رقم 9. Foul ܝܠܗ ܕܪܩܘܒܠ team ܕWinged Ball. ܓܘܬܐ رقم 9 ܝܠܗ ܡܚܝܐ ܠܗ. ܣܪܓܘܢ، ܕܒܝܩ ܚܝܬ ܣܪܓܘܢ، ܦܝܪܣ، ܣܘܩ ܦܝܪܣ، ܚܝܬ. ܓܘܬܐ ܣܘܕܢܬܐ ܩܕܡܘܢ. ܓܘܬܐ ܩܕܡܘܢ. ܓܘܠܟܝ ܕܓܪܝܓܢܝܐ ܕܒܝܩܐ ܠܗ. ܡܚܝܐ ܠܗ ܒܪܝܫܗ ܦܠܛܐ ܓܘ out. ܣܡܝ ܒܘܕܟ ܩܐ ܣܪܓܘܢ. ܣܪܓܘܢ ܡܚܝܐ ܠܗ ܓܘܬܐ ܪܡܬܐ. ܠܐ ܣܪܓܘܢ، ܠܐ، ܠܐ ܣܪܓܘܢ. ما يخالف، يلا، ما يخالف، يلا، ܕܝܢ، ܗܠܐ ܠܐ ܝܢܐ ܛܘܠܬܐ ܠܐ ܝܠܗ ܫܚܝܢܬܐ، ܗܠܐ ܫܪܘܬܐ ܝܠܗ. ܣܗܡܐ ܩܕܡܝܐ ܡܢܗ ܦܝܫܐ ܡܢܗ ܝܠܗ. ܐܘܐ game ܝܠܗ final game ܝܠܗ ܚܒܝܫܬܐ ܡܢ ܐܪܒܥܐ ܣܗܡ̈ܐ، ܟܠ ܣܗܡܐ ܝܠܗ 10 دقيقة. ܓܘܠܟܝ ܗܘܐ ܠܗ رقم 15 ܕܟܦܠܢܟܘܣ. ܗܘܐ ܠܗ ܩܐ رقم 7. 7، 14، ܩܛܝܐ ܠܗ ܣܡܝ، ܣܡܝ، ܚܝܬ ܣܡܝ، ܗܠܐ ܩܐ ܐܕܡܘܢ، ܐܕܡܘܢ، ܐܕܡܘܢ ܣܡܝ. حكم ܡܘܫܪܩ ܠܗ foul ܕܪܩܘܒܠ ܕرقم 7. ܕܪܩܘܒܠ رقم 7. ܩܘܪܒܣ ܠܗ ܩܐ ܣܡܝ، ܣܡܝ ܗܘܐ ܠܗ ܩܐ ܡܘ، ܡܘ ܩܐ ܦܝܪܣ، ܦܝܪܣ، ܦܝܪܣ ܚܝܬ، ܚܝܬ. رقم، ܓܘܠܟܝ ܕܒܝܩܐ ܠܗ ܕܟܦܠܢܟܘܣ. ܓܘܠܟܝ ܗܘܐ ܠܗ ܩܐ رقم 14، ܟܦܠܢܟܘܣ. Foul، foul ܕܪܩܘܒܠ ܣܪܓܘܢ. Foul ܕܪܩܘܒܠ ܕWinged Ball، ܣܪܓܘܢ، ܩܘܪܒܣ ܠܗ ܩܐ ܛܠܢܐ ܕܟܦܠܢܟܘܣ رقم 13. رقم 9 ܓܘܬܐ ܡܢܗ ܝܠܗ، ܟܦܠܢܟܘܣ، ܝܗܒܐ ܠܗ ܩܐ 14. ܓܘܬܐ ܡܚܝܐ ܪܡܬܐ. ܝܠܗ ܪܡܬܐ. ܓܝܡܣ ܩܐ ܒܝܬܘܢ. ܒܝܬܘܢ ܝܘܬ ܪܘܒܪܬ. ܐܝܬ ܪܘܒܪܬ. ܪܘܒܪܬ ܓܘ ܬܡܢܝ. ܪܘܒܪܬ ܛܠܢ ܪܫܝܐ. ܚܝܠܝ ܓܘܬܐ ܩܛܝܥܐ ܠܗ ܩܡ ܐܘܬܣܐ. ܐܘܬܣܐ. ܩܐ ܐܝܬ ܪܘܒܪܬ. ܩܛܝܥܐ ܠܗ ܦܘܕܝ. ܦܘܕܝ ܩܐ ܕܢܝ. ܕܢܝ. ܕܢܝ ܩܐ ܕܢܝ ܪܘܒܪܬ. ܪܘܒܪܬ ܩܐ ܒܝܬܘܢ. ܒܝܬܘܢ. ܡܚܝܐ ܓܘܬܐ ܠܐ. ܒܝܬܘܢ ܩܐ ܫܒܥܐ ܕܢܝ. ܩܛܝܥܐ ܠܗ ܩܡ ܫܒܥܐ، ܦܐܘܠ ܕܪܩܘܒܠ ܕܢܝ. ܦܐܘܠ ܕܪܩܘܒܠ ܕܢܝ. ܪܩܡ 7 ܕGreek Nike ܘܥܠ ܩܐ ܓܘܠܟܝ. ܓܘܠܟܝ ܩܐ 13. 13. ܩܛܝܥܐ ܠܗ ܒܝܬ ܚܝܬ. ܩܛܝܥܐ ܠܗ ܕܢܝ ܓܘܬܐ، ܚܫ ܠܗ ܩܐ ܪܩܡ 13 ܟܦܠܢܟܣ. ܩܐ ܪܩܡ 15. 15 ܩܐ ܐܘܬܣܐ. ܐܘܬܣܐ. ܐܘܬܣܐ ܓܘ ܬܡܢܝ ܕܟܦܠܢܟܣ. ܐܘܬܣܐ ܩܐ ܪܩܡ 15. 15. ܩܛܝܥܐ ܠܗ ܒܝܬܘܢ. ܩܐ ܚܠܕ. ܚܠܕ ܓܘ ܬܡܢܝ ܝܠܗ. ܚܠܕ ܚܠܐ ܩܐ ܦܘܕܝ، ܚܠܐ. ܩܝܕ، ܚܠܕ ܡܚܝܐ ܠܗ. ܚܠܕ ܡܚܝܐ ܠܗ. ܦܘܕܝ. ܩܝܕ ܦܘܕܝ، ܩܛܝܥܐ ܠܗ دفاع ܕܟܦܠܢܟܣ. ܡܚܝܐ ܠܗ ܒܝܬܘܢ، ܡܚܝ ܒܝܬܘܢ. ܩܝܕ، ܡܚܝܐ ܠܗ، ܩܝܕ. ܡܚܝܬܐ ܣܘܕܢܬܐ ܓܘܠܟܝ ܕܟܦܠܢܟܣ ܕܒܝܩܐ ܠܗ. ܓܘܠܟܝ ܕܟܦܠܢܟܣ ܚܕ ܓܘܠܟܝ ܪܒܐ ܨܦܝܝ ܝܠܗ. ܐܢܐ ܚܫܒܢ ܓܘܠܟܝ ܟܦܠܢܟܣ ܝܠܗ ܦܠܓܐ ܕteam، ܣܒܒ ܗܘ ܪܒܐ ܦܘܪܩܘܠܐ ܡܢ. ܒܝܬ ܪܩܡ 11 ܡܚܝܐ ܠܗ ܓܘܬܐ ܪܒܐ ܪܚܩܐ ܡܢ ܓܘܠ. ܪܒܐ، ܓܝܡܣ ܓܘܬܐ ܩܐ ܣܪܓܘܢ. ܣܪܓܘܢ ܩܐ ܡܘ. ܡܘ ܓܘܬܐ ܡܢ ܝܗܠܐ ܕWinged Ball، ܠܐ، ܡܘ ܪܚܩܐ، ܪܚܩܐ، ܪܚܩܐ. ܩܛܝܥܐ ܪܩܡ 2 ܕܟܦܠܢܟܣ، ܚܫ ܠܗ ܐܬܐ ܠܗ ܩܐ ܡܘ. ܡܘ ܓܘ ܬܡܢܝ ܝܠܗ. ܩܛܝܥܐ ܪܩܡ 11 ܕܟܦܠܢܟܣ، ܓܘ ܬܡܢܝ ܪܩܡ 11 ܟܦܠܢܟܣ. ܡܚܝܐ ܠܗ، ܩܛܝܥܐ ܠܗ ܡܘ، ܚܝܕ ܡܘ. ܐܬܐ ܠܗ ܪܩܡ 6، 6 ܩܐ 2 ܕܟܦܠܢܟܣ. 11، ܟܦܠܢܟܣ، ܪܩܡ 2. ܪܩܡ 2. ܦܐܘܠ. ܦܐܘܠ، حكم ܡܫܪܩ ܠܗ ܦܐܘܠ ܕܪܩܘܒܠ ܕteam ܕWinged Ball. ܓܘܬܐ ܦܐܘܠ ܕܪܩܘܒܠ Winged Ball. ܣܗܡܐ ܩܕܡܝܐ ܦܝܫܐ ܩܐ ܦܪܓܐ ܝܠܗ دقيقة و15 ܐܪܒܥܐ. ܓܘܬܐ ܡܢ ܪܩܡ 2 ܦܐܘܠ ܝܠܗ. ܪܩܡ 2. ܡܚܝܐ ܠܗ ܩܛܝܥܐ ܚܝܕ ܣܪܓܘܢ، ܣܪܓܘܢ ܓܘܬܐ ܩܐ ܣܡܝ. ܣܡܝ، ܚܝܕ، ܠܐ، ܣܡܝ ܩܛܝܥܐ ܓܘܬܐ ܪܒܐ، ܪܒܐ ܟܪܝܬܐ ܗܘܐ. ܪܩܡ 2 ܚܝܕ ܣܪܓܘܢ. ܒܝ corner، ܩܬܠܐ ܒܐܩܠܐ ܣܪܓܘܢ، حكم. Corner ܝܠܗ ܕܪܩܘܒܠ team ܕWinged Ball. ܦܝܫܐ 39 ܐܪܒܥܐ ܩܐ ܣܗܡܐ ܩܕܡܝܐ، ܪܩܡ 2 ܡܚܝܐ corner. ܩܬܠܐ ܒܝܕ ܓܘܬܐ ܒܝܕ ܪܩܡ ܛܠܢ ܕܟܦܠܢܟܣ، 4. ܓܝܡܣ ܩܐ ܣܪܓܘܢ، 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 ܣܪܓܘܢ ܓܘܬܐ ܡܢ ܣܪܓܘܢ، ܣܪܓܘܢ ܡܚܝܐ ܠܗ ܓܘܬܐ. ܚܝܕ ܣܪܓܘܢ، ܡܚܝܬܐ ܣܘܕܢܬܐ ܓܘܠܟܝ ܦܠܝܛܐ ܗܘܐ. ܦܝܪܐ corner ܗܘܝܐ. ܦܝܪܐ. ܚܝܕ ܓܝܡܣ، ܚܝܕ ܓܝܡܣ. ܦܠܝܛ ܠܗ ܠܥܕܢܐ ܘܦܪܩ ܠܗ team ܕWinged Ball، ܗܕܝܐ ܝܠܗ 0-0 ܡܢ team ܕܟܦܠܢܟܣ. ܣܗܡܐ ܩܕܡܝܐ ܦܪܩ ܠܗ، ܒܝܕܥܝܬܘܢ ܦܪ̈ܓܢܐ ܡܘܚܒ̈ܐ، ܐܗܐ ܛܘܠܬܐ ܝܠܗ ܛܘܠܬܐ ܐܚܪܝܬܐ، final. ܝܠܗ ܚܒܫܬܐ ܡܢ ܐܪܒܥܐ ܣܗܡ̈ܐ، ܟܠ ܣܗܡܐ ܝܠܗ 10 دقيقة. ܒܕܘܙܘܬܐ، ܗܠܐ ܡܐܟ ܕܝܠܗ ܡܒܝܘܢܐ ܛܠܢ team ܕWinged Ball ܗܠܐ ܠܐ ܝܠܗ ܫܚܝܢܐ، ܗܠܐ ܡܐܟ ܕܝܗܘܐ ܛܘܠܬܐ ܩܕܡܝܬܐ. ܐܝܢܐ ܒܚܝܠܐ ܕܐܠܗܐ ܒܓܪܒܝ ܣܗܡܐ ܕܬܪܝ ܡܚܙܝܢ ܚܕܟܡܐ ܒܘܫ ܨܦܝܝ ܡܢ ܣܗܡܐ ܩܕܡܝܐ ܕܡܘܚܙܝܢ. ܣܗܡܐ ܕܬܪܝ، ܒܨܠܝܐ ܝܢܐ ܛܠܢ ܬܝܡ ܕWinged Ball ܝܠܗ ܪܘܒܪܬ ܘܚܠܕ ܘܒܝܬܘܢ، ܕܐܢܝ ܘܡܦܘܕܝ. ܘܓܝܡܣ ܓܘ ܝܠܗ goalkeeper. ܝܘܬܐ ܡܢ ܬܝܡ ܓܪܝܢܐ 11، ܩܐ 14، ܩܐ 13. 13 ܝܗܒܐ ܠܗ رقم 7. 7، ܡܚܝܐ ܠܗ. ܓܘܬܐ ܐܬܐ ܠܗ ܩܐ ܓܝܡܣ. ܓܝܡܣ ܪܘܦܐ ܓܘܬܐ ܣܘܠܢܕܐ ܩܐ ܦܘܕܝ. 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 ܦܘܕܝ ܡܚܝܐ ܩܛܝܐ ܠܗ 11. 11 ܩܛܝܐ ܠܗ. 11. Foul. Foul ܕܪܩܘܒܠ ܕ11. ܦܝܬ. ܦܘܕܝ ܓܘܬܐ ܡܢ ܪܘܒܪܬ. ܦܘܕܝ ܝܗܒܐ ܠܗ ܩܐ ܕܐܢܝ. ܕܐܢܝ. ܕܐܢܝ ܓܘܬܐ ܡܢ ܕܐܢܝ ܝܠܗ. ܓܘܬܐ ܡܢ ܕܐܢܝ ܝܠܗ، ܚܝܬ. ܪܘܒܪܬ ܝܗܒܐ ܠܗ ܩܐ ܪܘܒܪܬ. ܕܐܢܝ ܗܠ ܩܐ ܕܐܢܝ. ܚܝܬ ܕܐܢܝ ܡܚܝ. ܚܝܬ ܕܐܢܝ، ܚܝܬ goalkeeper ܩܐܠܗ. ܚܝܬ ܕܐܢܝ. ܡܚܝܬܐ ܪܒܐ ܣܘܕܢܬܐ ܡܢ ܕܐܢܝ. رقم 14 ܟܦܠ ܢܩܨ. رقم 14. ܡܚܝܐ ܠܗ. ܚܝܬ ܒܝܬܘܢ ܩܛܝܐ ܠܗ ܓܘܬܐ ܦܠܛ ܠܗ out. ܓܘܬܐ ܦܠܛ ܠܗ out. ܚܝܬ. ܒܝܬܘܢ ܩܛܝܐ ܠܗ ܚܝܬ. ܝܗܘܐ ܪܒܐ danger ܕܪܩܘܒܠ ܬܝܡ ܕWinged Ball. ܐܝܢܐ ܒܝܬܘܢ ܩܛܝܐ ܠܗ. ܓܘܬܐ ܗܘܐ ܠܗ corner ܕܪܩܘܒܠ Winged Ball. رقم 11 ܟܦܠ ܢܩܨ ܓܘܬܐ ܡܢܗ ܝܠܗ. ܡܚܝܐ ܠܗ. ܓܝܡܣ، ܚܝܬ ܓܝܡܣ، ܚܝܬ ܓܝܡܣ. ܓܝܡܣ ܓܘܬܐ ܪܘܦܐ ܠܗ، ܚܝܬ. 14 ܩܛܝܐ ܠܗ ܟܦܠ ܢܩܨ، ܕܐܢܝ، ܕܐܢܝ ܦܘܕܝ. ܦܘܕܝ، ܦܘܕܝ، ܦܘܕܝ ܩܛܝܐ 14. 14. ܚܝܬ ܓܝܡܣ، ܚܝܬ ܓܝܡܣ، ܚܝܬ ܓܝܡܣ. ܓܝܡܣ ܦܘܪܩܐ ܠܗ، goal ܝܗܘܐ، ܒܕܘܙܘܬܐ ܝܗܘܐ goal 100%. ܐܝܢܐ ܓܝܡܣ ܦܘܪܩܐ ܠܗ، ܚܝܬ ܓܝܡܣ، ܚܝܬ ܓܝܡܣ. ܐܝܢܐ ܗܝ ܦܘܕܝ ܝܗܘܐ ܕܘܙܘܬܐ. ܡܘܪܩܕ ܠܗ ܦܐܫ ܫܩܝܠܐ. ܓܘܬܐ ܡܢ رقم 9 ܝܠܗ ܕܟܦܠ ܢܩܨ ܩܛܝܐ ܠܗ ܚܠܕ، ܚܠܕ ܒܝܬܘܢ، ܚܠܕ، ܚܝܬ، ܚܝܬ ܚܠܕ، ܗܠܐ، ܗܠܐ ܓܘܬܐ. ܪܘܒܪܬ، ܪܘܒܪܬ، ܚܠܕ ܠܐ ܗܡܙܡ referees. ܚܠܕ ܓܘܬܐ ܡܢܗ ܝܠܗ. ܚܝ ܚܠܕ، ܚܝ! ܚܝ ܚܠܕ. ܬܪܝ، ܚܝ. ܚܠܕ. ܚܠܕ. 2 دقيقة ܦܐܫ ܡܘܟܠܝܐ ܛܠܢܐ ܕܟܦܠ ܢܩܨ. رقم 15 ܦܐܫ ܡܘܟܠܝܐ 2 دقيقة. ܚܘܪܒܣ ܠܗ ܩܐ ܚܠܕ، ܫܪܩ ܦܚܠܬܐ رقم 7. رقم 7. 2 دقيقة ܦܐܫ ܡܘܟܠܝܐ. ܬܝܡ ܕWinged Ball ܛܠܐ ܚܡܫܐ ܛܠܢ̈ܐ ܘܬܝܡ ܕܟܦܠ ܢܩܨ ܛܠܝ ܒܐܪܒܥܐ ܛܠܢ̈ܐ. ܒܬ ܗܘܝܐ ܠܢ ܚܕ advantage ܩܕ ܒܠܟܐ ܥܒܕܚ ܚܕ goal. ܕܐܗܐ ܝܠܗ ܣܗܡܐ ܕܬܪܝ، ܦܝܫܐ ܡܢܗ 7 دقيقة ܘ57، 4. ܓܘܬܐ ܝܠܗ ܡܢ ܦܪܣ، ܦܪܣ، ܪܘܡܝܠ، ܦܘܕܝ، ܚܠܕ، ܕܐܢܝ. ܦܪܣ، ܚܠܕ، ܦܪܣ ܝܗܒܐ ܠܗ ܩܐ ܚܠܕ، ܚܠܕ ܠܐ ܐܬܐ ܠܗ ܓܘܬܐ ܕܘܙ ܠܗ. ܓܘܬܐ ܟܐ ܓܝܡܣ ܝܠܗ، ܓܝܡܣ ܗܠܐ ܚܝܬ. ܝܗܒܐ ܠܗ ܩܐ ܦܘܕܝ، ܓܘܬܐ ܡܢ ܦܘܕܝ ܝܠܗ، ܝܗܒܐ ܠܗ ܪܘܡܝܠ، ܪܘܡܝܠ ܦܘܕܝ، ܕܐܢܝ. كمان ܚܠܕ. ܕܐܢܝ ܩܐ ܚܠܕ، ܚܠܕ ܪܒܐ slow، ܠܐ ܡܨܝ ܠܗ ܕܒܩ ܠܗ ܓܘܬܐ. ܚܫ ܠܗ ܩܐ goal ܕܟܦܠ ܢܩܨ. ܦܘܕܝ، ܓܘܬܐ ܡܢ ܦܘܕܝ ܝܠܗ. ܦܘܕܝ ܝܠܗ. ܕܐܢܝ، ܕܐܢܝ. Goal! ܚܝܬ ܕܐܢܝ! ܚܝܬ ܕܐܢܝ! ܚܝܬ! ܝܐܠܗ goal ܓܢܒܪܐ! ܐܗܐ goal ܝܗܘܐ ܚܕ ܡܢ ܕܐܢܝ ܓܘܠ̈ܐ ܕܘܙܘܬܐ ܙܚܡܬ ܪܒܐ goal ܬܝܐ ܕܒܩܝ ܠܗ. ܪܒܐ ܪܒܐ ܙܚܡܬ ܝܗܘܐ. ܠܐ ܡܘܒܝܢܐ ܓܘܬܐ ܡܢ ܕܝܗܘܐ ܚܝܠܢܬܐ ܘfast. ܚܝܬ ܕܐܢܝ. ܬܝܡ ܕWinged Ball 1، ܝܗܠܐ ܕܟܦܠ ܢܩܨ 0، ܦܝܫܐ ܡܢ ܣܗܡܐ ܕܬܪܝ 6 دقيقة ܘ58، 4. ܚܝܬ ܕܐܢܝ. ܚܝܬ ܕܐܢܝ، ܚܝܬ ܕܐܗܐ ܡܚܝܬܐ ܣܘܕܢܬܐ. رقم 4 ܕܟܦܠ ܢܩܨ ܩܐ رقم 2. رقم 2. 2 ܝܗܒܐ ܠܗ ܩܐ 8. ܝܗܒܐ ܠܗ 9. 9 ܩܛܝܐ ܠܗ ܣܪܓܘܢ، ܚܝܬ ܣܪܓܘܢ. ܣܪܓܘܢ، ܛܠܢܐ ܕܟܦܠ ܢܩܨ. ܚܠܕ ܓܝܡܣ ܡܚܝ ܠܗ، ܚܝܬ ܓܝܡܣ. ܩܛܠܗ ܦܬ رقم 2. ܩܛܠܗ ܓܘܬܐ، ܓܝܡܣ ܡܚܝܐ ܠܗ ܓܘܬܐ، ܩܛܠܗ ܦܬ ܕرقم 2. ܢܦܠ ܠܗ ܩܕ ܕܙ ܠܗ، ܠܐ ܝܠܗ ܓܢܗܐ ܓܝܡܣ. ܕܘܙܘܬܐ ܝܗܘܐ on purpose. ܩܛܠܗ ܓܘ ܦܬ ܛܠܢ رقم 2 ܩܕ ܕܙ ܠܗ. ܚܝܠܐ ܕܐܠܗܐ ܒܩܐ ܡܠܝܬ ܚܕ ܡܢܕܝ. ܓܘܬܐ ܚܕܬܐ ܚܝܠܢܬܐ ܝܗܘܐ. ܡܐܟ ܝܕܥܝܬܘܢ ܗܕܝܐ ܬܝܡ ܕWinged Ball ܠܩܕܡܐ ܝܠܗ 1-0. Referee ܡܘܟܠܝܐ ܝܠܗ game. ܚܙܝ ܡܨܐ طول. ܒܣܝܡܐ، كيف أنت؟ Come? Ha vinto? Contro che giocato? Contro che giocato? Bari? Questa settimana Milan Inter. Sampdoria, Sampdoria. ما كيدي. Sampdoria. ܗܠ ܗܕܝܐ referee ܡܟܠܝܐ ܝܠܗ ܛܘܠܬܐ ܘܛܠܢܐ ܕكفل ناقص رقم 2. ܢܦܝܠܐ ܝܠܗ. ܫܘܪܐ ܠܗ ܒܓܘܓܐ ܚܕ ܚܫܡ ܩܐܡ ܣܒܒ ܦܬܐ ܕܘܠܗ ܡܚܐ ܡܒܝܘܢܐ ܩܕ ܕܘܠܗ ܣܡܝܟܬܐ ܒܓܘܙܘܬܐ. ܝܥܢܝ ܡܚܝܬܐ ܕܓܝܡܣ. ܚܕ ܩܡ ܕܙܠܐ، ܚܕ ܩܐܡ ܠܝܬ ܚܕ ܡܢܕܝ. ܩܡ ܠܗ، ܩܡ ܬܪܝ ܕكفل ناقص. ܩܡ ܠܗ. ܠܝܬ ܗܘܐ ܚܕ ܡܢܕܝ. Sampdoria ܙܠܡܐ ܝܠܗ ܥܒܕܐ. ܓܘܬܐ ܝܠܗ ܡܢ ܡܘ ܠܘܢܕܘ، ܛܠܢܐ ܕمنتخب سوريا، ܫܢܬܐ ܕܥܒܪ، ܘܐܕܝܘܡ ܛܘܠܐ ܩܐ Winged Ball. ܡܘ ܚܝܬ، ܡܘ ܩܛܝܐ، ܠܐ، ܡܘ، ܠܐ، ܫܩܝܠܐ رقم 9 ܕكفل ناقص، فاول، فاول ܕܪܩܘܒܠ ܕܣܡ ܒܘܕܚ، ܣܡ ܒܘܕܚ ܫܒܘܩ ܠܗ، ܫܒܘܩ ܛܠܢܐ رقم 9 ܐܙܠ، ܛܠܘܩ ܫܘܠܐ، فاول ܕܪܩܘܒܠ ܬܝܡ ܕWinged Ball. ܓܘܬܐ رقم 4 ܝܠܗ ܕكفل ناقص. رقم 4 ܝܠܗ فاول. ܡܚܝܐ ܠܗ. ܚܝܬ ܐܕܡ، ܚܝܬ، ܚܝܬ ܦܘܪܩܠ رقم ܕgoalkeeper ܕكفل ناقص. ܦܘܪܩܠ ܓܘܬܐ رقم ܡܘ ܠܘܢܕܘ، ܝܗܒܠܗ ܩܐ ܣܪܓܘܢ، ܣܪܓܘܢ ܛܠܢܐ ܕWinged Ball. ܝܗܒܠܗ ܩܐ ܐܕܡܘܢ، ܚܝܬ ܐܕܡܘܢ، ܣܡܝ ܒܘܕܚ. ܡܘ، ܡܘ. ܓܘܬܐ ܩܐ ܡܘ. ܝܗܒܠܗ ܩܐ ܐܕܡܘܢ، ܚܝܬ ܐܕܡܘܢ. ܐܕܡܘܢ، ܚܝܬ ܐܕܡܘܢ. ܡܚܝܬܐ ܣܘܕܢܬܐ ܝܗܘܐ، goalkeeper ܕܒܝܩܐ ܠܗ، ܚܝܬ ܐܕܡܘܢ. ܐܕܡܘܢ ܐܝܬ ܠܗ ܪܒܐ ܡܚܝܬ̈ܐ ܨܦܝܝ ܚܝܠܢ̈ܐ. ܣܡܝ ܒܘܕܚ ܚܝܬ، ܝܗܒܠܗ ܩܐ ܓܐܟ، ܓܐܟ ܚܝܬ، ܐܕܡܘܢ، ܐܕܡܘܢ ܩܛܝܐ ܠܗ رقم ܓܪܓܢ، ܝܗܒܠܗ ܩܐ ܣܡܝ ܒܘܕܚ ܚܝܬ، رقم 6 ܓܪܓܢ، ܣܡܝ ܐܬܐ ܠܗ. فاول. ܚܝܬ. ܣܡܝ ܡܚܝ ܠܗ ܩܐ ܣܡܝ ܘܛܠܢܐ ܕكفل ناقص ܫܩܠ ܠܗ 2 دقيقة. رقم 6 ܕكفل ناقص. 2 دقيقة ܩܐ ܛܠܢܐ ܕكفل نمبر 6. ܗܕܝܐ ܬܝܡ ܕWinged Ball ܗܘܝ ܠܗ ܚܕ ܛܠܢܐ ܒܘܫ ܙܘܕܐ ܡܢ ܬܝܡ ܕكفل ناقص. ܡܘܚܪܚ ܬܡܠ ܡܢ ܗܕܐ. ܡܬܝܬܘܢ ܒܚܙܝܐ ܡܠܦܢܐ ܬܝܡ ܕWinged Ball ܐܫܘܪ ܓܒܪܝܠ، ܡܢ ܛܠܢ̈ܐ ܓܝܡܣ ܝܠܗ ܘܦܝܪܣ ܣܪܓܘܢ، ܟܠܗ ܓܡܝܥܐ ܝܢܐ ܟܣ ܣܡܝ ܡܩܘܡܐ ܐܘܕܙ ܠܗ. ܚܕ ܛܦܐ ܩܐ ܛܠܢܐ ܡܫܡܗܐ ܣܡܝ ܒܘܕܚ. ܐܗܐ ܙܐ ܚܕ ܛܠܢܐ ܛܘܠܐ ܝܠܗ ܓܘ منتخب سوريا، ܫܢܬܐ ܕ83. ܪܘܡܝܠ، ܪܘܡܝܠ ܩܐ ܦܘܕܝ، ܚܝܬ. ܝܠܕܝܢ ܓܪܓ ܥܒܕܝ ܚܕ ܡܢܕܝ ܓܘ ܕܐܗܐ ܛܘܠܬܐ، ܪܘܡܝܠ ܡܚܝ. ܚܝܬ، ܚܠܕ ܡܚܝܐ ܠܗ goalkeeper ܕܒܝܩܐ ܠܗ، ܚܝܬ ܚܠܕ. ܓܘܬܐ ܩܐ ܦܘܕܝ، ܚܝܬ. ܚܝܬ ܩܐ ܕܢܝ، ܕܢܝ. ܚܝܬ ܕܢܝ، ܡܚܝܐ ܠܗ goalkeeper ܕكفل ناقص ܕܒܝܩܐ ܠܗ. رقم 2 ܕܟܦ ܢܟܘܣ، رقم 2 ܕܟܦ ܢܟܘܣ، ܓܘܬܐ ܡܢܗ ܝܠܗ. ܝܗܒܠܗ ܩܐ ܓܝܡܣ ܕܒܝܩܐ ܠܗ، ܩܐ ܓܝܡܣ، ܓܝܡܣ ܩܐ ܕܐܢܝ، ܕܐܢܝ ܩܐ ܪܘܡܝܠ، ܪܘܡܝܠ ܩܐ ܦܘܕܝ، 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 ܓܘܬܐ ܩܐ ܕܐܢܝ، ܕܐܢܝ، ܓܘܓܢ. ܠܐ، ܠܐ ܕܐܢܝ، ܠܐ ܕܐܢܝ، ܓܘܬܐ ܢܝܚܐ ܓܪܓ ܝܗܒܬ ܗܘܐ ܠܗ ܩܐ ܦܝܪܣ. ܓܘܠܟܝ ܕܒܝܩܐ ܠܗ ܕܟܦ ܢܟܘܣ، ܬܪܦܐ ܠܗ ܪܚܩܐ، ܝܠܗ ܩܐ ܓܝܡܣ، ܓܝܡܣ ܩܐ ܦܘܕܝ. ܦܘܕܝ، ܦܘܕܝ ܩܐ ܪܘܡܝܠ، ܚܝܬ، ܦܘܕܝ، ܦܘܕܝ ܩܐ ܕܐܢܝ، ܕܐܢܝ، ܗܠܐ ܩܐ ܦܘܕܝ، ܚܝܬ، ܪܘܡܝܠ، ܪܘܡܝܠ ܡܚܝ. ܚܠܕ! ܓܘܬܐ. ܕܘܙܘܬܐ، ܓܘܬܐ ܪܒܐ ܘܚܠܢ. ܓܠܕ ܚܠܕ ܥܒܕ ܗܘܐ ܚܕ ܓܘܠ، ܝܥܢܝ ܪܒܐ ܩܘܪܒܐ ܗܘܐ ܓܘܠ، ܐܝܢܐ ܩܬܠܗ ܒܐܩܠܗ ܘܪܡ ܠܗ. ܓܘܬܐ، رقم 2 ܟܦ ܢܟܘܣ ܡܚܝܐ ܠܗ. ܦܝܫܐ ܩܐ 2 دقيقة ܕܝܠܗ ܦܠܝܛܐ ܛܠ 33 second ܩܐ ܛܒܐ. ܦܘܕܝ، ܦܘܕܝ ܩܐ ܕܐܢܝ، ܕܐܢܝ ܡܚܝ، ܕܐܢܝ ܚܠܕ، ܚܠܕ. Referee ܡܘܫܪܩ ܠܗ handball، ܩܬܠܗ ܒܐܝܕܐ ܕܦܝܪܣ. ܦܚܠܬܐ ܕܐܢܝ. ܓܘܬܐ ܒܝܕ ܓܘܠܟܝ ܕܟܦ ܢܟܘܣ ܝܢܐ. ܝܗܒܠܗ ܩܐ رقم 2، 2 ܩܐ ܓܘܠܟܝ ܕܟܦ ܢܟܘܣ. ܝܗܒܠܗ ܩܐ ܟܦ ܢܟܘܣ 7. ܓܝܡܣ، ܓܝܡܣ. ܓܘܬܐ ܡܢ ܦܘܕܝ ܝܠܗ. ܦܘܕܝ. ܦܘܕܝ. ܦܘܕܝ، ܓܘܬܐ ܡܢ ܣܡܝ ܒܘܕܩ ܝܠܗ. ܛܠܢ ܕܘܝܢܓܕ ܒܘܫ ܫܚܠܘܦܐ ܝܢܐ. ܥܒܪܗ ܣܡܝ ܒܘܕܩ، ܓܘܬܐ ܡܢܗ ܝܠܗ. ܣܡܝ ܒܘܕܩ، ܣܡܝ ܒܘܕܩ، ܓܘܬܐ ܡܢܗ ܝܠܗ. ܣܡܝ ܒܘܕܩ، ܓܘܬܐ. ܐܕܡܘܢ، ܩܝܕ ܐܕܡܘܢ، ܐܕܡܘܢ ܩܐ ܣܪܓܘܢ، ܣܪܓܘܢ. ܓܘܬܐ ܡܢ ܣܪܓܘܢ. ܝܗܒܠܗ ܩܐ ܡܘ، ܡܘ، ܡܘ. ܚܝ، ܓܐܟ، ܓܐܟ. ܪܦܝ ܠܗ ܩܐ ܓܝܡܣ، ܚܝܬ، ܦܪܘܩ ܡܢܗ، ܚܝܬ. ܓܝܡܣ، ܩܐ ܣܪܓܘܢ، ܣܪܓܘܢ. ܝܗܒܠܗ ܩܐ ܐܕܡܘܢ، ܐܕܡܘܢ. ܐܕܡܘܢ، ܩܐ ܣܪܓܘܢ، ܣܪܓܘܢ. ܓܘܬܐ ܡܚܝܐ ܠܗ. ܬܝܪܐ ܚܪܒܙܬܐ، ܚܘܪܒܙ ܠܗ ܓܐܟ. ܛܠܢ ܕܓܪܝܓܢܝܐ، ܟܦ ܢܟܘܣ. ܓܘܬܐ ܡܢ رقم 4، ܟܦ ܢܟܘܣ، ܝܗܒܠܗ ܩܐ ܓܘܠܟܝ، ܓܘܠܟܝ ܩܐ رقم 4. ܪܘܦܐ ܠܗ ܩܐ رقم 8، 8 ܕܟܦ ܢܟܘܣ. ܡܚܝܐ ܠܗ، ܡܚܝܬܐ. ܩܝܕ، ܡܘ، ܐܬܐ ܠܗ رقم 8. 8. 8 ܚܝܬ. ܓܐܟ ܩܛܝܐ ܠܗ، ܡܘ، ܡܘ ܩܐ ܣܪܓܘܢ. ܣܪܓܘܢ ܕܒܝܩܐ ܠܗ، ܝܗܒܠܗ ܩܐ ܓܝܡ، ܚܝܬ، ܚܝܬ، ܚܝܬ. ܓܘܬܐ، ܠܐ ܓܝܡ، كمان. ܣܪܓܘܢ، ܩܐ ܐܕܡܘܢ. ܐܕܡܘܢ ܩܛܝ، ܚܝܬ، ܐܕܡܘܢ ܫܩܝܠܐ ܠܗ ܐܕܡܘܢ. ܚܝܬ ܐܕܡܘܢ، ܚܝ. ܚܝ ܐܕܡܘܢ. ܐܬܐ ܠܗ ܓܘܬܐ ܕܪܐ. ܐܕܡܘܢ ܓܘܬܐ ܗܠܐ ܡܢ ܐܕܡܘܢ ܝܠܗ. ܩܛܝܐ ܠܗ رقم 3. ܚܪܒܙܬܐ ܡܢ ܕܐ ܓܐܟ ܩܐ ܓܘܠܟܝ ܕܟܦ ܢܟܘܣ. ܓܘܠܟܝ ܗܘܐ ܩܐ رقم 4، 4 ܩܐ ܓܘܠܟܝ. ܦܝܫܐ 27، 4 ܦܐ ܡܢ ܕܐܗܐ ܣܗܡܐ ܕܬܪܝ ܘܘܝܢܓܕ ܒܘܠ ܚܝܬ، رقم 8 ܓܘܬܐ ܡܢܗ ܝܠܗ. ܡܚܝܐ ܠܗ. ܩܬܠܗ ܒܐܝܕܐ ܕܡܘ، referee ܡܘܫܪܩ ܠܗ hand ܡܢ ܐܝܕܐ ܕܡܘ، ܓܘ رقم 9 ܝܠܗ، رقم 9 ܕܟܦ ܢܟܘܣ. ܡܚܝܐ ܠܗ. ܚܝܬ، ܚܝܬ ܓܝܡܣ، ܓܝܡܣ ܕܒܝܩܐ ܠܗ ܓܘܬܐ، ܡܚܝܬܐ ܡܢ رقم 4 ܐܝܢܐ ܦܪܩ ܠܗ ܣܗܡܐ ܕܬܪܝ. ܦܪ̈ܓܢܐ ܡܘܚܒ̈ܐ، ܐܗܐ ܣܗܡܐ ܕܬܪܝ ܦܪܩܐ ܝܠܗ ܘܬܝܡܐ ܕܘܝܢܓܕ ܒܘܠ ܠܐ ܩܡܐ ܝܢܐ 1-0 ܕܪܩܘܒܠ ܬܝܡܐ ܕܟܦܪ ܢܟܘܣ. ܡܚܙܝܢ ܡܚܙܝܐ ܗܕܝܐ ܩܕ ܛܠܢ̈ܐ ܚܫܐ ܝܢܐ ܠ bench، ܒܫܡܥܐ ܚܕܟܡܐ ܡܢ ܗܡܙܡܝܬ̈ܐ ܕܡܕܒܪܐ ܡܠܦܢܐ ܕܐܗܐ ܬܝܡ ܐܫܘܪ ܓܒܪܝܠ، ܡܚܙܝܬܘܢ ܒܚܙܝܐ. ܐܫܘܪ ܓܒܪܝܠ ܚܕ coach ܝܗܘܐ ܩܐ ܪܒܐ ܫܢ̈ܐ ܩܐ ܬܝܡܐ ܕܘܝܢܓܕ ܒܘܠ. ܘܐܝܬܠܗ ܪܒܐ ܦܠܛܝܬ̈ܐ ܪܒܐ ܨܦܝܝ ܗܘܝܐ ܝܢܐ. ܘܡܘܒܠܗ ܠteam ܕWinged Ball ܠܩܕܡܐ. ܚܝܠܐ ܕܐܠܗܐ ܐܕܝܘܡ ܕܥܒܕ ܗܘ ܫܘܠܐ ܓܘܝܕܐ ܫܢ̈ܐ ܕܥܒܪ. ܐܕܝܐ ܡܚܙܝܬܘܢ ܒܚܙܝܐ ܩܕ ܦܪ̈ܓܢܐ ܡܘܚܒ̈ܐ ܩܐ ܣܢܕܢ̈ܐ ܕteam ܕWinged Ball ܗܠܐ ܠܐܟܐ ܝܢܐ ܗܠ ܕܐܗܐ ܥܕܢܐ. ܝܠܗ ܥܕܢܐ ܦܝܫܐ ܣܥܬ 2 ܦܝܫܐ ܬܪܝ ܩܕܡܬܐ. ܘܕܘܫܘܬܐ ܐܝܬܠܢ ܚܕܟܡܐ ܣܢܕܢ̈ܐ ܪܒܐ ܓܢܒܪ̈ܐ ܘܪܒܐ ܒܬܪ ܡܢ ܕܐܗܐ team ܝܢܐ، ܘܒܚܝܠܐ ܕܐܠܗܐ ܗܘܝ ܠܢ ܒܘܫ ܙܘܕܐ ܡܢ ܕܐܢܝ ܣܢܕܢ̈ܐ. ܣܗܡܐ ܕܬܠܬܐ ܒܫܪܐ ܗܕܝܐ، ܓܘܬܐ ܝܠܗ ܡܢ ܦܘܕܝ، ܦܘܕܝ ܩܐ ܒܝܗܒܠ ܚܠܕ ܡܢܗ ܝܠܗ، ܦܘܕܝ. ܫܘܪܝ ܠܗ ܣܗܡܐ ܕܬܠܬܐ. ܦܝܫܐ ܐܗܐ ܣܗܡܐ ܘܣܗܡܐ ܕܐܪܒܥܐ. ܣܗܡܐ ܕܬܠܬܐ ܝܠܗ ܐܗܐ. ܚܝܠܐ ܕܐܠܗܐ team ܕWinged Ball ܒܩܪܡ ܠܗ ܐܗܐ championship. ܚܝܕ، ܚܝܕ ܒܝܬܘܢ. ܒܝܬܘܢ ܓܪܓ ܡܚܐ. ܠܐ، ܒܝܬܘܢ، ܒܝܬܘܢ ܡܚܝܠܗ ܓܘܠܐ. ܒܝܬܘܢ ܕܡܚܝܠܗ ܩܕܡ ܥܕܢܐ ܓܪܓ ܡܚܬ ܗܘܐ ܠܗ ܒܝܬܘܢ، ܐܝܢܐ ܥܪܩܠܗ ܡܚܝܐ ܠܗ ܕܒܝܩܐ ܠܗ goal ܬܝ ܕܓܪܝܓܢܝܐ. ܟܦܠܢܟܘܣ. ܓܘܬܐ ܡܢ رقم 4 ܝܠܗ ܕܟܦܠܢܟܘܣ، ܡܢܗ ܝܠܗ ܓܘܬܐ. ܘܠܐ رقم 3. رقم ܕܢܝ، ܕܢܝ ܚܝܕ، ܕܢܝ ܡܚܝܐ ܠܗ ܩܕ رقم 4، ܘܠܐ رقم 14، 14. ܚܝܕ، ܚܝܕ ܒܝܬܘܢ ܩܛܝܐ ܠܗ. ܪܘܒܪܬ، ܓܘܬܐ ܡܢ ܪܘܒܪܬ، ܦܘܕܝ، ܕܢܝ، ܕܢܝ، ܚܝܕ ܕܢܝ، ܚܝܕ ܕܢܝ، ܚܝܕ ܕܢܝ. Foul. رقم 11 ܡܘܢܦܠ ܠܗ ܩܐ ܕܢܝ، ܝܠܗ foul ܕܪܩܘܒܠ ܟܦܠܢܟܘܣ، ܓܘܬܐ ܡܢ ܪܘܒܪܬ، ܪܘܒܪܬ ܩܐ ܒܝܬܘܢ، ܩܐ ܦܘܕܝ، ܦܘܕܝ. ܡܚܝܐ ܠܗ ܩܕ ܒܪܝܫܐ ܚܫ ܠܗ ܩܐ goal ܬܝ ܕܟܦܠܢܟܘܣ. ܓܘܬܐ رقم 8 ܕܟܦܠܢܟܘܣ. رقم 8. ܡܚܝܐ ܠܗ، ܪܘܒܪܬ ܩܛܝܐ ܠܗ، ܐܬܐ ܠܗ رقم 4. ܚܝܕ. ܚܝܕ ܦܪܣ. ܓܘܬܐ ܡܢ رقم 8 ܝܠܗ، 14. Goal. Goal. رقم 14 ܩܐ رقم 11 ܕܟܦܠܢܟܘܣ، ܥܒܕ ܠܗ ܐܗܐ goal ܕtie، 1-1 ܟܦܠܢܟܘܣ، Winged Ball. ܕܘܙܘܬܐ ܐܗܐ goal ܗܘܐ ܠܗ ܣܒܒ ܦܪܣ ܓܪܓ ܡܕܥܪ ܗܘܐ ܠܗ ܓܘܬܐ ܩܐ ܓܝܡܣ. ܓܪܓ ܡܕܥܪ ܗܘܐ ܠܗ، ܐܝܢܐ ܫܩܝܠܐ ܠܗ رقم 14 ܘܝܗܒܐ ܠܗ ܩܐ 11 ܗܘܐ ܠܗ goal. 1-1، ܣܗܡܐ ܕܬܠܬܐ ܦܝܫܐ ܡܢܗ 7 دقيقة ܘ56 ܐܪ̈ܦܦܐ، 1 ܒ1 ܝܢܐ Winged Ball ܟܦܠܢܟܘܣ. ܓܘܬܐ ܡܢ ܡܘ. ܚܝܕ، ܚܝܕ ܡܘ، team ܕWinged Ball ܡܨܝ ܥܒܕܝ goal. ܡܨܝ ܚܕܟܐ ܥܒܕܝ. رقم 2 ܝܗܒܐ ܠܗ ܕܟܦܠܢܟܘܣ ܩܐ رقم 13. Referee ܚܘܫܒܢܗ foul ܕܪܩܘܒܠ team ܕWinged Ball. ܚܪܒܣܬܐ ܡܢ ܣܪܓܘܢ ܩܐ رقم 13. ܓܘܬܐ ܝܠܗ ܡܢ رقم 9. رقم 9. ܣܡܝ ܒܘܕܚ، ܣܡܝ ܒܘܕܚ، ܣܡܝ ܒܘܕܚ، ܚܝܕ ܣܡܝ، ܓܘܬܐ ܡܢ ܣܡܝ. ܩܛܝܐ ܠܗ رقم 13. 13 ܩܐ ܣܡܝ، ܣܡܝ، ܗܠܐ ܩܐܠܗ، ܗܠܐ ܚܠ ܡܘ. ܡܚܝ ܡܘ، ܡܚܝ ܡܘ، ܡܚܝ ܡܘ. كمان ܡܘ. ܚܝܕ ܡܘ ܡܚܝܐ ܠܗ. ܕܘܙܘܬܐ ܐܬܐ ܠܗ رقم 9 ܟܦܠܢܟܘܣ. رقم 9 ܕܟܦܠܢ، ܚܝܕ ܣܪܓܘܢ، ܚܝܕ ܣܪܓܘܢ. ܩܛܝܐ ܠܗ ܣܪܓܘܢ. Foul، referee ܡܫܪܩ ܠܗ foul ܕܪܩܘܒܠ ܕܟܦܠܢܟܘܣ. رقم 7، ܣܡܝ ܒܘܕܚ ܢܦܠ ܠܗ. ܩܡ ܠܗ ܣܢ ܚܝܕ ܣܡܝ، ܣܡܝ ܩܐ ܡܘ، ܡܘ، ܣܡܝ. ܣܡܝ ܒܘܕܚ، ܩܐ رقم 7، رقم ܡܘ، ܕܝܢ، رقم 5، ܚܝܕ ܣܪܓܘܢ. ܣܪܓܘܢ. Foul ܕܪܩܘܒܠ ܕܪܩܐ، ܠܐ ܚܘܫܒܢܐ referee. ܓܝܡܣ، ܚܝܕ ܓܝܡܣ، ܚܝܕ ܓܝܡܣ. ܓܝܡܣ، ܛܠܥ ܐܝܢܐ ܡܚܝܐ ܠܗ ܓܘܬܐ ܪܡܬܐ ܛܠܥܐ، ܛܠܥܐ ܝܢܐ ܗܘ. ܓܘܬܐ. ورقم 2 ܝܠܗ team ܕܟܦܠܢܟܘܣ. ܓܘܬܐ ܝܗܒܐ ܠܗ رقم 7. 7 ܩܐ 13. 13 ܩܐ 2. ܡܚܝܐ ܠܗ 2، ܚܝܕ. ܣܡܝ ܒܘܕܚ ܓܘܬܐ ܡܢܗ ܝܠܗ. ܣܡܝ ܚܝܕ ܐܕܡܘܢ ܘܪܓܢܘ. ܩܛܝܐ ܠܗ رقم 7، ܚܝܬ رقم 7 ܩܛܝܐ ܠܗ ܣܘܕܢܬܐ. ܦܝܪܣ، ܓܘܬܢ ܦܝܪܣ، ܝܗܒܐ ܠܗ ܩܐ ܡܘ، ܡܘ ܩܐ ܣܪܓܘܢ، ܣܪܓܘܢ ܩܐ ܡܘ، ܚܝܬ. ܩܛܝܐ ܠܗ رقم، ܚܝܬ ܣܪܓܘܢ، ܚܝܬ ܣܪܓܘܢ ܩܐ ܣܡܝ ܒܘܕܚ، ܣܡܝ ܒܘܕܚ، ܡܚܝܐ ܠܗ ܚܝܬ ܣܡܝ. ܦܝܪܣ، ܦܝܪܣ، ܚܝܬ ܦܝܪܣ، ܓܘܠ، ܓܘܠ ܦܝܪܣ، ܚܝܬ، ܚܝܬ ܦܝܪܣ، ܓܘܠ، ܓܘܠ ܕܬܪܝ ܬܝܡ ܕWinged Ball، ܚܝܬܘܢ، ܚܝܬ ܦܝܪܣ، ܡܚܝܬܐ ܣܘܕܢܬܐ، ܣܡܝ ܒܘܕܚ، ܩܛܠܗ board، ܐܬܐ ܠܗ ܩܐ ܦܝܪܣ، ܦܝܪܣ، ܪܒܐ ܣܘܕܢܬܐ ܡܘܬܒܐ ܠܗ ܓܘ ܓܘܠ، ܚܝܬ، ܚܝܬ ܦܝܪܣ، ܦܝܪܣ ܚܕ ܛܠܢܐ ܪܫܝܐ ܝܠܗ، ولو ܐܕܝܘܡ ܐܩܠܗ ܚܕ ܡܪܝܐ ܝܠܗ ܩܐ ܬܠܬܐ games ܠܐ ܝܠܗ ܛܘܠܐ، ܐܝܢܐ ܐܕܝܘܡ ܕܒܚܐ ܠܗ ܓܢܗ ܐܢ ܗܘܐ ܡܘܝܐ، ܓܪܓ ܛܘܠܐ ܛܘܠܬܐ ܐܡܝܪܗ. foul ܕܪܩܘܒܠ ܬܝܡ ܕWinged Ball، ܓܘܬܢ رقم 6، ܝܗܒܐ ܠܗ رقم 4، 4 ܩܐ 8، 8. ܚܝܬ ܕܢܝ، ܕܢܝ ܣܘܩ ܒܝܗ، ܕܢܝ ܠܚܠܕ، ܕܢܝ، ܕܢܝ. ܠܐ، ܚܝܬ. ܩܛܝܐ ܠܗ ܕܢܝ، رقم 6 ܕܓܪܝܓܢܝܐ، ܟܝܦܠ ܢܟܣ. ܚܝܬ. foul ܕܪܩܘܒܠ foul ܕܪܩܘܒܠ ܕܬܝܡ ܕܟܦܠ ܢܟܣ، foul. Foul ܕܪܩܘܒܠ ܪܒܪܬ، ܓܘܬܡ ܪܒܪܬ ܝܠܗ. ܪܒܪܬ ܩܐ ܒܝܬܘܢ، ܚܝܬ ܒܝܬܘܢ، ܠܐ، ܒܝܬܘܢ، ܓܘܬܐ ܠܐ ܣܘܕܢܬܐ، ܓܘܬܐ ܠܐ ܣܘܕܢܬܐ ܡܢ ܒܝܬܘܢ. ما يخالف، ما يخالف. ܦܝܫܐ 3 دقيقة 52، 4 ܒܩܐ ܣܗܡܐ ܕܬܠܬܐ. ܚܝܬ. Referee ܡܘܫܪܩ ܠܗ 2 دقيقة. 2 دقيقة ܩܐ ܒܝܬܘܢ. 2 دقيقة ܩܐ ܒܝܬܘܢ referee. ܒܝܬܘܢ ܥܒܘܪ ܟܠܝ 2 دقيقة، ܠܐ ܪܒܐ ܗܡܙܡ ܕreferee because ܠܐ ܒܥܐ ܡܟܠܝ ܒܘܫ ܙܘܕܐ. Referee ܝܠܗ referee، ܡܘܕ ܡܫܪܩ ܗܘ ܝܠܗ ܗܘ judge ܐܚܪܝܐ ܡܢ ܓܘ ܕܐܗܐ field. رقم، ܬܝܡ ܕWinged Ball ܛܘܠܢ ܐܪܒܥܐ ܛܠܢ̈ܐ، ܪܒܪܬ، ܡܘ، ܣܪܓܘܢ، ܓܐܟ. 14 ܡܚܝܐ ܠܗ، ܓܝܡܣ ܓܘܬܐ ܕܘܝ ܚܝܬ ܓܝܡܣ. ܠܐ ܡܠܝ ܓܝܡܣ ܪܦܝ ܓܘܬܐ ܐܙܠܐ، ܚܝܬ. ܛܠܢ ܕWinged Ball ܝܠܗ 2 دقيقة ܟܠܝܐ. ܒܝܬܘܢ. ܓܘܬܐ رقم 2 ܝܠܗ ܕܟܦܠ ܢܟܣ. ܝܗܠܐ ܕWinged Ball، ܟܡܐ ܕܓܪܒܝܬܘܢ، ܠܐ ܝܗܒܝܬܘܢ goal. ܡܚܝܐ ܠܗ 14، 14، ܐܬܐ ܠܗ رقم 2. ܚܝܬ ܪܒܪܬ. ܚܝܬ ܪܒܪܬ. ܚܝܬ ܪܒܪܬ. ܚܝܬ ܪܒܪܬ ܓܢܒܪܐ. ܕܘܙܘܬܐ ܪܒܪܬ ܛܘܠܐ ܚܕ ܛܘܠܬܐ ܓܢܒܪ. ܝܥܢܝ ܕܓܢܒܪܐ ܝܗܘܐ ܕܘܙܘܬܐ. ܫܩܝܠܐ ܠܗ ܓܘܬܐ ܘܐܚܢܢ ܛܘܠܐ ܒܨܘܪܐ ܐܪܒܥܐ ܘܡܚܝܐ ܠܗ ܬܘܐ ܠܗ chance ܥܒܕ ܗܘܐ goal. ܓܘܬܐ ܐܬܐ ܠܗ ܡܢܕܪܫ ܩܐ ܟܦܠ ܢܟܣ رقم 2. 2 ܩܐ رقم 11. 11 ܩܐ 8. ܡܚܝܐ. Goal! Goal رقم 8. Goal رقم 8 ܕܟܦܠ ܢܟܣ. Goal رقم 8 ܕܟܦܠ ܢܟܣ. Goal ܕܘܙܘܬܐ. ܡܐܟ ܡܒܝܘܢܐ ܝܗܘܐ ܠܝܬ، ܐܝܬ ܗܘܐ ܛܠܢܐ ܩܡ ܓܝܡܣ ܠܐ ܡܨܝ ܠܗ ܚܙܐ ܠܗ ܓܘܬܐ ܥܒܪܐ. Goal. 2-2 ܬܝܡ ܕWinged Ball ܘܟܦܠ ܢܟܣ. ܦܝܫܐ ܡܣܗܡܐ ܕܬܠܬܐ، 2 دقيقة و25، ܐܪܒܥܐ ܦܐ. ܠܐ ܬܚܡܢܝ Winged Ball، ܡܨܝܬܘܢ ܡܝܬܝܬܘܢ goal ܩܪܡܬܐ. ܦܝܪܣ، ܦܝܪܣ، ܓܘܬܐ ܡܢܗ ܝܠܗ، ܦܝܪܣ. ܠܐ ܡܠܝܙܬ ܦܝܪܣ، ܠܐ ܡܠܝܙ، ܠܐ ܒܥܝܐ، ܐܝܟܐ ܕܒܚܫܐ ܚܕ ܒܢܘܫܘܟ ܠܐ ܡܨܐ ܥܒܕܬ. ܐܢܝ ܐܝܬ ܗܘܐ ܠܗܘܢ ܐܪܒܥܐ ܛܠܢ̈ܐ، ܐܢܬ ܚܕ ܒܢܘܫܘܟ ܠܐ. ما يخالف، ما يخالف. ܓܘܬܐ ܩܐ ܟܦܠ ܢܟܣ ܛܠܢܐ. Goal ܟܐ ܡܚܝܐ ܠܗ، ܐܬܐ ܠܗ رقم 13، ܐܬܐ ܠܗ ܩܐ ܓܘܬܐ ܩܐ رقم 11. 11. 11 ܓܘܬܐ ܡܢܗ ܝܠܗ ܦܝܬ. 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 Foul ܕܪܩܘܒܠ ܕWinged Ball. ܕܪܩܘܒܠ ܕWinged Ball. رقم 2 ܕܟܦܠ ܢܟܣ. ܡܚܝܐ ܠܗ. 13. ܐܬܐ ܠܗ ܩܐ رقم 7. ܚܝܛ، ܐܕܡܘ ܡܨܝ. ܐܝ ܐܕܡܘ ܩܛܝܐ ܠܗ رقم. ܓܘܬܐ ܪܒܐ ܡܚܝܐ ܠܗ ܦܪܝܫܐ رقم 11. ܕܘܙܘܬܐ ܗܘܝܬܐ ܘܚܕܟܡܐ ܐܚܪܢܐ ܓܘܠ ܝܢܐ. ܩܛܠܐ post ܦܠܛ ܠܗ. ܐܝ، ܝܐ ܒܚ ܪܒܐ ܗܘܐ ܙܐ danger ܕܪܩܘܒܠ team ܝܢܐ ܒܚ، ܠܐ ܗܘܝ ܠܗ ܓܘܠ. Foul ܕܪܩܘܒܠ ܕرقم 15 team ܕܟܦܪܢܩܘܣ. ܦܝܫܐ دقيقة و44. ܓܘܬܐ انفراد. ܚܝܛ، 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 ܚܝܛ فراس. رزوق ܡܚܝܐ ܠܗ، رقم 7 ܟܦܪܢܩܘܣ، فراس. Foul ܕܪܩܘܒܠ ܕفراس. Foul ܕܪܩܘܒܠ ܕفراس. ܕܪܩܘܒܠ ܕفراس، ܓܘܬܐ ܡܢ رقم 2 ܩܐ ܓܘܠܝ ܕܟܦܪܢܩܘܣ، ܝܗܒܐ ܠܗ ܩܐ ܐܘܬܣܐ. ܐܘܬܣܐ، ܐܘܬܣܐ، ܐܘܬܣܐ. Foul ܕܪܩܘܒܠ رزوق. Foul ܕܪܩܘܒܠ team ܕWinged Ball، رزوق. ܦܝܫܐ 19-4 ܩܐ ܕܐܗܐ ܣܗܡܐ ܕܬܠܬܐ، ܘteam ܕWinged Ball ܦܝܫܐ ܒܬܪܝ ܝܠܗ. ܦܝܫܐ ܚܕ ܣܗܡܐ ܐܚܪܢܐ، ܣܗܡܐ ܕܬܠܬܐ. ܡܚܝܐ ܠܗ رقم 2. رقم 2 ܡܚܝܐ ܠܗ. ܣܗܡܐ ܕܬܠܬܐ ܦܪܩܐ ܝܠܗ ܘܦܠܛܐ ܕܐܗܐ game ܝܠܗ 2-2. ܦܝܫܐ ܗܘ ܣܗܡܐ ܕܐܪܒܥܐ ܘܗܘ ܕܝܠܗ ܐܚܪܝܐ ܕܐܗܐ championship. ܒܚܝܠܐ ܕܐܠܗܐ team ܕWinged Ball ܒܥܒܕܝ ܚܕ ܫܘܠܐ ܓܘ ܕܐܗܐ ܣܗܡܐ ܘܡܝܬܝ ܠܢ ܚܕ ܦܠܛܐ ܪܒܐ ܣܘܕܢܐ، ܦܠܛܐ ܕܩܪܡܬܐ. ܐܝܬ ܠܝ ܗܝܒܝ ܐܢܐ ܩܕ ܛܠܢ Winged Ball ܡܨܝ ܥܒܕܝ ܠܗ ܐܘܐ ܫܘܠܐ، ܚܘܬܐ ܕܓܘܠܐ ܣܒܒ ܝܠܝܦܐ ܝܢܐ ܠܗ. ܡܐ team، ܬܪܘܢܬܐ team ܒܫܩܠܐ ܝܢܐ ܚܕ دقيقة، ܚܕ دقيقة ܡܢܝܚܬܐ. ܒܚܙܝܐ ܝܬܘܢ ܡܠܦܢ̈ܐ ܕܬܪܘܢܬܐ team ܓܡܝܥܐ ܝܢܐ ܡܢ ܛܠܢ̈ܐ ܘܐܡܪܐ ܝܢܐ ܩܕ ܡܘܕܝ ܩܐ ܕܐܗܐ ܣܗܡܐ ܕܐܪܒܥܐ ܘܕܥܒܕܝ ܠܗ ܐܚܪܝܐ. ܓܘܬܐ ܒܫܪܝ ܠܗ team ܕܟܦܪܢܩܘܣ، رقم 11 ܘرقم 8 ܝܢܐ ܠܩܕܡܐ. 11 ܩܐ 8، 8 ܩܐ 4. ܛܠܢ ܟܦܪܢܩܘܣ ܩܐ 14. 14 ܩܛܝܐ ܠܗ ܕܢܝ، ܚܝܛ ܕܢܝ ܩܐ ܦܘܕܝ، ܦܘܕܝ ܩܛܝܐ ܠܗ رقم 4، ܠܐ. ܚܝܛ ܦܘܕܝ، ܡܢܕܪܫ ܡܘܕܪܐ ܠܗ ܦܘܕܝ. ܩܛܝܐ ܠܗ رقم 6، 6 ܕܟܦܪܢܩܘܣ. 6، ܝܗܒܐ ܠܗ ܡܘܕܪܐ ܩܐ ܓܘܠܟܝ. ܓܘܠܟܝ ܩܐ ܦܝܬ، ܪܒܐ ܙܚܡܬ. ܦܝܬ. ܚܝܛ ܡܚܝܐ ܠܗ ܓܝܡܣ، ܕܘܩܐ ܚܝܛ ܓܝܡܣ، ܚܝܛ ܓܝܡܣ. ܕܢܝ، ܕܢܝ. ܚܝܛ. Referee ܡܘܫܪܩ ܠܗ. ܓܘܬܐ ܝܠܗ team ܕWinged Ball. ܓܘܬܐ ܦܠܛ ܠܗ ܩܡ ܬܪܥܐ. ܓܘܬܐ ܝܠܗ team ܕWinged Ball، ܪܒܪܬ ܡܢ ܓܘܬܐ ܡܢܗ ܝܠܗ. ܚܝܛ ܪܒܪܬ، ܚܝܛ ܩܐ ܒܝܬܘܢ. ܒܝܬܘܢ ܩܐ ܦܘܕܝ. ܦܘܕܝ. ܚܝܛ ܓܘܬܐ. ܓܘܬܐ رقم 8، 14. 14 ܩܐ 11. 11. 11. 14. ܚܝܛ. 4 ܡܚܝܐ ܠܗ ܓܘܬܐ ܩܡ ܬܪܥܐ. 4 ܡܚܝܐ ܠܗ ܓܘܬܐ ܩܡ ܬܪܥܐ. ܦܪ̈ܓܢܐ ܡܘܚܒ̈ܐ، ܦܝܫܐ ܩܐ 8 دقيقة ܘ37 ܩܐ ܦܠܛܐ ܕܐܗܐ ܛܠܬܐ championship ܕܝܠܗ ܒܝܢ ܬܪܝ ܬܝܡ̈ܐ، Winged Ball، ܝܗܠܐ ܕܐܬܘܪ̈ܝܐ ܘܝܗܠܐ ܕܟܦܪܢܩܘܣ ܝܠܗ ܕܓܪ̈ܝܓܢܝܐ. ܪܒܪ ܓܘܬܐ ܡܢܗ، ܚܠܕ، ܚܝܛ ܚܠܕ، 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 ܛܠ ܚܕ ܪܒܪܬ، ܝܗܒܐ ܡܢ ܒܝܬܘܢ ܩܐ ܦܘܕܝ، ܦܘܕܝ ܡܚܝ، ܡܚܝ ܦܘܕܝ. ܛܝܒܐ ܠܗ ܩܐ ܕܢܝ، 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 ܕܢܝ ܓܘܬܐ ܡܢܗ ܡܚܝܐ ܠܗ. ܓܘܬܐ رقم 4، 4 ܡܚܝܐ ܠܗ ܓܘܬܐ. ܦܠܛ ܠܗ 3 ܐܝܢܐ ܪܒܪܬ، ܓܘܬܐ ܡܢ ܪܒܪܬ ܝܠܗ. ܪܒܪܬ، ܪܒܪܬ ܓܘܬܐ ܩܐ ܒܝܬܘܢ ܓܠܕܐ. ܒܝܬܘܢ ܡܚܝ. ܠܐ. ܐܡܝܪܗ ܡܚܬ ܠܐ ܐܬܚ ܡܚܝܬܐ ܪܡܬܐ. ܒܥܝ ܚܫܒܢ ܐܬܢ ܚܫܝܚܐ ܩܐ ܒܝܪܬ ܒܠܟܐ ܡܚܐ ܬܠܬܐ field goal. ܓܘܬܐ. ܫܒܚܝ. ܓܘܬܐ ܡܢ ܕܢܝ. ܕܢܝ، ܕܢܝ، ܕܢܝ ܩܐ. ܚܝ ܕܢܝ ܓܘܬܐ ܣܘܕܢܬܐ ܩܐ ܣܡ، ܣܡ. ܣܡ. ܡܚܝܐ ܠܗ ܠܥܒܪܐ. Goalkeeper ܩܐ ܠܗ. ܓܘܬܐ ܡܢ ܦܪܣ. ܦܪܣ ܠܩܕܡܐ. ܓܘܬܐ ܩܐ ܡܘ. ܗܠ ܩܐ ܣܪܓܘܢ. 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 ܓܘܬܐ ܡܚܝܐ ܠܗ. ܓܘܬܐ ܡܢ ܓܘܠܟܝ ܩܐ رقم 4، ܝܗܒܠܗ ܩܐ رقم 13. 13. 13. ܩܛܝܥܐ ܠܗ ܕܡܘܢ. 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 ܓܘܬܐ ܡܢ ܕܡܘܢ. ܩܐ ܣܪܓܘܢ، ܩܛܝܥܐ رقم 13، 11 ܕܟܦܪܢܟܘܣ. ܚܝܬ، ܚܝܬ ܡܘ، ܓܘܬܐ ܩܐ ܣܡܝ، ܒܘܕܚ ܣܡܝ، ܗܠܐ ܓܘܬܐ. ܗܠܐ ܓܘܬܐ ܦܪܘܩ ܡܢܗ. ܐܬܐ ܠܗ ܡܕܪܐ ܩܐ ܣܡܝ ܡܢܕܪܫ. ܣܡܝ. ܣܡܝ ܠܐ ܥܪܩ ܠܗ ܓܘܬܐ. ܓܘܬܐ ܐܬܐ ܠܗ ܩܐ ܣܪܓܘܢ، ܩܐ ܐܕܡܘܢ. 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 ܓܘܬܐ ܡܢܗ ܡܚܝ ܐܕܡܘܢ. ܡܚܝ. ܚܝܬ. ܡܚܝܐ ܠܗ، ܩܛܝܥܐ ܠܗ. رقم 4. ܐܬܐ ܠܗ رقم 15. 15. ܘܠܐ رقم 13، ܬܪܝ، ܟܦܪܢܟܘܣ، ܦܪܣ، ܦܪܣ، ܩܛܝܥܐ ܠܗ رقم 15، ܩܝܕ ܦܪܣ، ܩܝܕ ܦܪܣ، ܩܝܕ ܦܪܣ، ܩܝܕ ܚܠܕ، ܐܬܐ ܠܗ ܓܘܬܐ ܩܐ ܣܡܝ ܒܘܕܚ، ܣܡܝ ܒܘܕܚ، ܓܘܬܐ ܪܦܝ ܠܗ، ܣܡܝ ܕܐܟܝ ܩܡܘ ܩܬܠܐ ܒܛܠܢܬܐ ܓܪܓܢܐ ܟܦܪܢܟܘܣ. رقم 2 ܟܦܪܢܟܘܣ، ܝܗܒܠܗ ܩܐ 15، 15، 15 ܟܦܪܢܟܘܣ. Foul ܕܪܩܘܒܠ ܣܪܓܘܢ، ܩܘܪܒܣ ܠܗ ܩܐ ܛܠܢܐ 15 ܕܟܦܪܢܟܘܣ، ܠboard، ܗܘܐ ܠܗ foul ܕܪܩܘܒܠ ܕWinged Ball، ܩܘܪܒܐ ܠgoal ܝܠܗ. رقم 9 ܟܠܝܐ ܝܠܗ، رقم 9، ܓܘܬܐ ܡܢܗ ܝܠܗ. ܗܘܐ ܠܗ رقم 2 ܘ7. 7 ܩܐ 2. ܗܝ، ܓܘܬܐ ܪܒܐ ܗܘܐ ܡܚܝܐ ܠܗ ܪܒܐ ܣܘܕܢܬܐ. ܐܝܢܐ ܓܝܡܣ ܠܐ ܡܨܝ ܠܗ ܕܩܘܠܐ ܘܩܬܠܐ ܒܠpost ܠܥܠ ܘܦܠܛ ܠܗ out. ܗܕܝܐ ܓܘܬܐ ܡܢ Winged Ball، ܛܠܐ ܡܘ، ܚܝܬ ܡܘ، ܩܐ ܦܘܕܝ، ܝܠܗ ܕܝܢ ܚܕܟܐ ܓܘܓܘܢ، ܚܝܬ ܩܐ ܣܪܓܘܢ، ܣܪܓܘܢ، ܣܪܓܘܢ ܗܠܐ، ܡܘ، ܣܪܓܘܢ، ܩܐ ܡܢܝ ܣܪܓܘܢ؟ ܐܬܐ ܠܗ 15، ܐܬܐ ܠܗ ܩܐ ܦܘܕܝ، ܦܘܕܝ ܚܝܬ، ܦܘܕܝ، ܡܚܝ، ܡܚܝ ܕܢܝ، ܡܚܝ. ܩܛܝܥܐ ܠܗ رقم 7، ܪܒܐ، ܪܒܐ. ܕܢܝ ܦܠܛ ܠܗ ܡܢ ܐܩܠܗ، ܐܬܐ ܠܗ ܒܝܬܘܢ، ܒܝܬܘܢ، ܩܐ ܦܘܕܝ، ܦܘܕܝ، ܦܘܕܝ ܩܐ ܚܠܕ، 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 ܚܝܬ ܚܠܕ. ܓܘܬܐ ܥܒܪܐ between ܐܩܠܐ ܕgoal ܕܟܦܪܢܟܘܣ. ܓܘܬܐ ܩܡ ܟܣ ܒܝܬܘܢ، ܒܝܬܘܢ ܩܐ ܚܠܕ، ܩܛܝܥܐ رقم 2، ܦܠܛ ܠܗ ܓܘܬܐ out. ܓܘܬܐ out. رقم ܦܘܕܝ، ܓܘܬܐ ܦܘܕܝ ܛܠܢ ܕWinged Ball، ܝܗܒܠܗ ܩܐ ܪܒܪܬ، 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 ܕܢܝ، ܕܢܝ، ܕܢܝ ܡܚ. ܩܛܠܐ ܒܪܝܫ رقم 5. ܚܝ ܕܢܝ، ܡܚܝܬܐ ܪܒܐ ܣܘܕܢܬܐ ܝܗܘܐ. Foul ܕܪܩܘܒܠ ܪܘܒܪܬ. ܛܠܢ ܕWinged Ball، ܕܪܩܘܒܠ foul. ܗܕܝܐ ܐܝܬܠܢ time ܫܠܝܬܐ ܩܐ 1 دقيقة، ܬܝܡ ܕܟܦܪܢܩܘܣ ܫܩܠܐ ܝܠܗ time out، ܟܠ ܬܝܡ ܐܝܬ ܠܗ ܚܕ time out. ܓܘ ܕܐܗܐ ܛܐܘܠܬܐ ܕfinal، ܦܝܫܐ 3 دقيقة ܘ18، 18 ܪ̈ܦܦܐ ܩܐ ܦܠܛܐ ܕܐܗܐ ܛܐܘܠܬܐ ܘܗܠܐ ܝܠܗ 2-2. ܬܝܡܐ ܕܐܚܬܝܬܘܢ ܕܘܙܘܬܐ، ܐܢܐ ܬܝܡܐ ܕܝܢ ܠܐ ܒܥܝܢ ܐܙܠܝ ܩܐ penalty، ܚܕ ܩܨܬ penalty، ܚܕ ܝܠܗ ܡܙܕܥܢܬܐ ܣܒܒ ܐܚܢܢ ܟܠ ܫܢܬܐ ܛܘܠܚ ܘܛܘܠܚ ܪܒܐ ܨܦܝܝ، ܒܣ penalty ܐܬܝܐ ܒܚܪܬܐ ܡܘܩܪܡܐ، ولو penalty ܝܠܗ chance ܠܐ ܝܠܗ ܪܒܐ ܙܘܕܐ. ܒܚܝܠܐ ܕܐܠܗܐ ܠܐ ܐܙܠܚ penalty، ܡܨܝ ܥܒܕܝ ܬܝܡܐ ܕWinged Ball ܚܕ goal، ܦܪܩܝ ܠܗ ܐܗܐ ܛܐܘܠܬܐ بدون penalties ܘܩܪܡܚ championship. رقم 4 ܕܟܦܪܢܩܘܣ 11 ܝܗܒܐ ܠܗ. 11 ܡܚܝܠ، foul ܕܪܩܘܒܠ رقم 11 ܕܟܦܪܢܩܘܣ. ܝܗܒܐ ܠܗ ܪܘܒܪܬ، ܓܘܬܐ ܡܢ ܪܘܒܪܬ ܩܐ ܦܘܕܝ، ܦܘܕܝ ܩܐ ܪܘܒܪܬ. ܩܝܕ ܩܐ ܪܘܒܪܬ، ܦܘܕܝ، ܦܘܕܝ ܩܐ ܒܝܬܘܢ، ܚܝܐ ܒܝܬܘܢ. ܚܝܕ ܒܝܬܘܢ. ܚܝܐ ܚܠܕ، goal! Goal ܚܠܕ! Goal ܚܠܕ! Goal ܚܠܕ! ܚܠܕ goal! ܚܝܕ ܚܠܕ! ܚܠܕ ܥܒܕ ܠܗ goal ܕܬܠܬܐ. ܚܠܕ، ܚܠܕ ܥܒܕ ܠܗ goal ܕܬܠܬܐ. ܡܘ ܐܢܐ ܕܘܙܘܬܐ ܐܡܪܝ ܩܐܠܘܟܘܢ ܩܕ ܬܝܡܐ ܕWinged Ball ܠܐ ܒܥܐ ܐܙܠ penalty، ܒܥܐ ܩܪܡ. ܕܘܙܘܬܐ ܫܡܥ ܠܗܘܢ ܠܝ، ܥܒܕ ܠܗܘܢ ܐܗܐ goal، ܚܝܕ ܚܠܕ goal. ܗܕܝܐ ܦܪ̈ܓܢܐ ܡܘܚܒ̈ܐ ܒܚܙܝܐ ܝܬܘܢ ܩܕ ܬܝܡܐ ܕWinged Ball ܫܩܠ ܠܗ time out، ܡܐܟ ܩܕܡ ܥܕܢܐ ܬܝܡܐ ܕܟܦܪܢܩܘܣ ܫܩܠ ܠܗ. ܚܝܕ ܚܠܕ، ܚܝܕ ܚܠܕ. ܚܝܕ ܚܠܕ. ܬܝܡܐ ܕWinged Ball ܬܠܬܐ، ܬܝܡܐ ܕܟܦܪܢܩܘܣ ܬܪܝ ܝܠܗ ܘܦܝܫܐ 2 دقيقة ܘ42 ܪ̈ܦܦܐ ܩܐ ܦܠܛܐ ܕܐܗܐ ܛܐܘܠܬܐ championship. ܐܚܘܢܘ̈ܬܝ ܦܪ̈ܓܢܐ ܡܘܚܒ̈ܐ، ܟܠܘܟܘܢ ܒܚܕ ܩܠܐ ܚܠܨܝܬܘܢ ܬܝܡܐ ܕWinged Ball ܩܕ ܩܪܡ. ܬܝܡܐ ܕWinged Ball ܩܪܡܐ ܝܠܗ 3-2. ܝܗܠܐ ܕܟܦܪܢܩܘܣ ܗܕܝܐ ܒܓܪܒ ܩܕ ܟܡܐ ܕܡܨܐ ܥܒܕ ܚܕ هجوم ܝܢ attack ܕܪܩܘܒܠ ܕWinged Ball، ܐܝܢܐ ܒܚܝܠܐ ܕܐܠܗܐ ܝܗܠܐ ܕWinged Ball ܟܡܐ ܕܡܨܐ ܒܟܠܐ ܡܚܙ ܦܪܙܠܐ ܕܪܩܘܒܠ ܕܐܗܐ ܬܝܡ ܘܦܠܛ ܩܪܡܢܐ. Winged Ball ܚܕ ܬܝܡ ܓܢܒܪܐ. ܡܐܟ ܕܝܬܘܢ ܒܫܡܥܐ ܟܠܗ ܐܢܝ ܣܢܕܢ̈ܐ ܕWinged Ball ܘܚܕ ܡܢܝܗܝ ܝܗܘܐ ܗܕܝܐ ܐܚܘܢܢ ܪܝܟܪܕ، ܗܘ ܛܠܢܐ ܪܫܝܐ ܓܘ ܐܬܘܪ̈ܝܐ ܝܠܗ. رقم 2 ܓܘܬܢ ܟܦܪܢܩܘܣ ܝܠܗ، ܝܗܒܐ ܠܗ ܩܐ 8، 8، 8 ܩܐ 2. ܝܗܒܐ ܚܠܕ ܪܙܘܩ، ܪܙܘܩ ܡܚܝܐ ܓܘܬ، ܩܛܝܐ ܠܗ 14، ܓܘܬܐ 14. ܚܝܕ ܪܙܘܩ، ܠܐ ܡܠܝܙܬ. ܚܝܕ ܪܘܒܪܬ. ܚܝܕ ܪܘܒܪܬ، ܚܝܕ ܪܘܒܪܬ. ܚܝܕ ܪܘܒܪܬ. ܚܝܕ ܪܙܘܩ. ܪܙܘܩ ܡܨܐ، ܪܙܘܩ. ܚܝܕ ܪܙܘܩ، ما يخالف، ܡܚܝܬܐ ܣܘܕܢܬܐ ܘܠܐ ܩܡ ܬܪܥܐ ܝܗܘܐ. ܐܬܐ ܠܗ رقم 4 ܕܟܦܪܢܩܘܣ. ܝܗܒܐ ܠܗ ܩܐ 14، 14 ܩܐ 8، 14، ܓܘܬܐ ܡܢ 14 ܝܠܗ. ܒܝܬܘܢ ܩܛܝܐ ܠܗ، ܚܝܕ ܒܝܬܘܢ، ܪܘܒܪܬ، ܪܘܒܪܬ ܠܩܕܡܐ، ܪܘܒܪܬ ܠܩܕܡܐ. ܠܐ، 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 ܪܘܒܪܬ. ما يخالف، ܐܝܬܠܢ ܗܠܐ. ܚܝܕ، ܒܝܬܘܢ، ܪܘܒܪܬ. ܡܚܝ ܠܗ ܒܝܬܘܢ، ܓܘܬܐ. ܓܘܬܐ ܕܥܪܗ ܩܐ ܓܘܠܟܝ ܕܟܦܪܢܩܘܣ، ܩܐ 8. 8. ܓܘܠܟܝ ܕܟܦܪܢܩܘܣ ܡܪܝ ܠܗ. ܦܝܫܐ 1 دقيقة ܘ20 ܪ̈ܦܦܐ ܩܐ ܦܠܛܐ ܦܠܛܐ ܕܐܗܐ ܛܠܬܐ، Winged Ball ܝܠܗ ܠܩܕܡܐ، 3 ܒ2 ܦܚܠܬܐ، 3 ܒ2. ܝܗܠܐ ܕܐܬܘܪ̈ܝܐ، ܚܝܠܐ ܕܐܠܗܐ ܒܩܪܡܝ ܠܗ ܐܗܐ ܛܘܠܬܐ. ܓܘܬܐ ܡܢ ܓܘܠܨܝ ܕܐܝܠܬ ܟܦܪܢܟܘܣ. ܝܗܒܠܗ. ܦܝܪܐ ܚܝܬ ܪܙܘܩ ܦܘܪܩܠܗ. ܪܙܘܩ. ܪܙܘܩ. ܩܐ ܚܝܬ، ܚܝܬ، ܩܛܠܐ ܒܛܥܢܐ. ܚܝܬ، ܓܝܡܣ ܡܚܝ ܓܘܬܐ ܙܐ، ܓܝܡܣ ܡܚܝ ܓܘܬܐ ܙܐ، ܠܐ ܓܝܡܣ، ܠܐ، ܠܐ ܝܠܗ ܗܘܐ، ܠܐ ܓܝܡܣ. ܚܝܬ، ܡܝܚܐ ܠܓܝܡ ܡܘܪܐ ܥܕܢܐ، ܦܝܫܐ 46 ܦܐ ܩܐ ܦܠܛܐ ܛܘܠܬܐ. ܬܝܡ ܕWinged Ball ܠܩܕܡܐ ܝܠܗ. ܝܗܒܠܗ ܩܐ ܓܘܠܨܝ رقم 8. 8 ܩܐ رقم ܓܘܠܨܝ. ܓܘ 8. ܚܝܬ. ܠܐ، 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 ܪܙܘܩ، ܪܙܘܩ. ܓܘܬܐ ܓܪܓ ܠܐ ܡܚܝ ܗܘܐ ܠܗ ܐܝܢܐ referee ܝܗܒܠܗ 2 minute. 2 minute. ܦܝܫܐ 29 ܦܐ ܩܐ ܦܠܛܐ ܕܐܗܐ ܛܘܠܬܐ. Winged Ball ܠܩܕܡܐ 3 ܒ2 ܘܬܝܡ ܕܟܦܪܢܟܘܣ. ܐܘܟܝ. ܕܘ ܠܐ ܟܪܒܐ. ܕܠܬ ܐܬܘܪ̈ܝܐ، ܫܠܝܡܘܢ ܡܚܣܬܘܢܐ. ܠܐ ܙܕܥܝܬܘܢ، ܐܚܬܘܢ ܒܗܘܝܬܘܢ ܩܪܡܢ̈ܐ. ܚܕܟܐ referee رقم 11 ܝܗܒܠܗ رقم 2. رقم 2. ܬܪܣ. 2 minute ܩܐ ܛܠܢܐ ܕܟܦܪܢܟܘܣ. ܟܦܪܢܟܘܣ. ܢܦܠܗ. ܛܠܢܐ ܕܟܦܪܢܟܘܣ 2 minute. ܟܦܪܢܟܘܣ 2 minute. ܬܝܡ ܕWinged Ball ܠܩܕܡܐ ܝܠܗ، 3 ܒ2 ܘܦܝܫܐ 22 ܦܐ ܩܐ ܦܠܛܐ ܕܐܗܐ ܛܘܠܬܐ. ܒܚܝܠܐ ܕܐܠܗܐ ܒܬ ܩܪܡܚ ܡܚ ܟܠܗ ܣܢܕܢ̈ܐ ܕܐܗܐ ܬܝܡ ܝܢܐ ܟܠܝܐ ܠܐܩܠܝܗܝ، ܘܣܦܪܐ ܝܢܐ ܩܐ ܬܝܡ ܕWinged Ball ܩܪܡ ܐܗܐ champion. Referee ܝܗܒܠܗ 2 minute ܩܐ ܛܠܢܐ رقم 4 ܕܟܦܪܢܟܘܣ. ܬܝܡ ܕWinged Ball ܠܩܕܡܐ ܝܠܗ 3 ܒ2 ܘܦܝܫܐ 22 ܦܐ ܩܐ ܦܠܛܐ ܕܐܗܐ ܛܘܠܬܐ. ܒܚܝܠܐ ܕܐܠܗܐ ܬܝܡܢ ܒܬ ܩܪܡ، ܘreferee ܦܘܠܛܐ ܝܠܗ ܩܐ ܛܠܢܐ ܕWinged Ball رقم 13 ܪܙܘܩ، ܘܒܕܗܝ ܥܕܢܐ ܐܝܬܠܢ ܚܕ ܛܠܢܐ ܕܟܦܪܢܟܘܣ رقم 4 ܝܠܗ ܩܡ ܬܪܥܐ. ܒܚܝܠܐ ܕܐܠܗܐ ܒܬ ܩܪܡܚ ܠܗ. ܗܕܝܐ ܝܠܗ foul ܕܪܩܘܒܠ ܕܟܦܪܢܟܘܣ. ܘܐܝܬ ܚܕ ܛܠܢܐ ܐܝܬ ܟܐ ܢܦܝܠܐ ܝܠܗ ܘܒܥܝ ܦܠܛܝ ܠܗ، ܠܐ ܝܢܐ ܡܨܝܐ. ܦܪ̈ܓܢܐ، ܫܡܥܝܬܘܢ ܐܗܐ ܩܠܐ ܕܣܢܕܢ̈ܐ ܕܬܝܡ ܕWinged Ball، ܟܠܗ ܝܢܐ ܒܚܕ ܩܠܐ ܬܪܬܘܪܐ Winged Ball، Winged Ball. ܒܚܝܠܐ ܕܐܠܗܐ ܐܗܐ ܩܠܘܟܘܢ ܠܐ ܐܙܠ، ܠܐ ܐܙܠ ܚܘܪܝ، ܘܬܝܡܘܟܘܢ ܒܬ ܩܪܡ. ܗܠ ܐܕܝܐ ܛܠܢܐ ܕWinged Ball، ܓܘܬܐ ܟܦܢܟܣ ܦܠܝܛܐ ܝܠܗ، ܒܚܝܠܐ ܕܐܠܗܐ ܒܬ ܦܠܛܝ ܦܠ ܣܠܡܬ، ܐܝܢܐ ܕܘܙܘܬܐ ܕܘܠܗ ܐܘ ܓܙܐ. ܕܘܢܐ ܦܠ ܓܪܘܒܐ ܝܢܐ، ܗܝܬ. ܬܝܡ ܕWinged Ball. ܦܐܘܠ ܕܪܩܘܒܠ ܟܦܢܟܣ ܝܠܗ، ܦܝܫܐ 22، 4 ܒܦܠܛܐ ܕܐܗܐ ܛܒܠܬܐ. ܘܦܪܩܬܗ ܝܠܗ championship. ܩܪܡܢܐ ܝܠܗ ܗܠ ܗܕܝܐ Winged Ball 3-2، ܘܒܚܝܠܐ ܕܐܠܗܐ ܦܐܫ ܐܘܢ ܩܪܡܢܐ. ܓܘܬܐ ܝܠܗ ܡܢ ܓܘܠܟܝ ܕܟܦܠܢܟܣ. ܚܝ ܓܝܡܣ، ܚܝ ܓܝܡܣ، ܚܝ ܓܝܡܣ. ܚܝ ܬܝܡ ܕWinged Ball ܗܘܐ ܠܗ ܩܪܡܢܐ. ܬܝܡ ܕWinged Ball ܫܩܠ ܠܗ championship. ܗܘܐ ܒܪܝܟܐ ܩܐ Winged Ball، ܗܘܐ ܒܪܝܟܐ ܩܐ Winged Ball، ܩܐ coach ܐܫܘܪ ܓܒܪܝܐܝܠ، ܟܠܗ ܗܕܡ̈ܐ. ܐܚܘܢܘ̈ܬܝ، ܚܙܝܐ ܝܬܘܢ ܐܢܝ ܣܦܢ̈ܐ ܠܗ ܬܝܡ ܕWinged Ball ܪܦܘܝܐ ܝܢܐ ܩܐ fans. ܟܠ ܚܕ ܒܥܐ ܫܩܠ ܠܗ. ܚܝ، ܚܝ ܬܝܡ ܕWinged Ball ܩܪܡܢܐ championship. ܚܝ، ܗܘܐ ܒܪܝܟܐ cup ܩܐܠܗ، ܩܐ club Athletic، Assyrian Athletic Club، ܘܩܐ ܬܝܡ ܕWinged Ball. ܚܝ Winged Ball، ܚܝܬܘܢ Winged Ball، ܕܐܗܐ ܦܠܛܐ. ܡܐܟ ܕܝܬܘܢ ܒܚܙܝܐ ܟܠܗ fans ܨܠܝ ܠܗ ܘܒܪܟܝ ܠܗ cup ܩܐ، ܘܚܙܝܐ ܝܬܘܢ ܩܕ ܗܘ ܛܠܢܐ ܒܘܫ ܪܫܝܐ ܓܘ ܬܝܡ ܕWinged Ball ܝܠܗ ܦܘܕܝ، ܦܝܫܐ ܝܠܗ ܡܘܣܩܐ ܠܪܘܫܢܐ ܦܪ̈ܓܢܐ ܡܘܚܒ̈ܐ، ܚܙܝܐ ܝܬܘܢ ܬܝܡ ܕWinged Ball ܫܩܠ ܠܗ ܐܗܐ cup، ܗܘܐ ܒܪܝܟܐ. ܘܒܕܝܢܐ ܬܝܡ ܕWinged Ball، ܗܘܐ ܒܪܝܟܐ cup ܩܐ ܕܝܗ ܘܩܐ ܟܠܗ ܣܢܕܢ̈ܐ ܕܐܗܐ ܬܝܡ. ܡܐܟ ܕܝܬܘܢ ܒܚܙܝܐ ܬܝܡ ܕWinged Ball ܝܠܗ ܒܙܡܪܐ ܐܗܐ ܙܡܪܬܐ ܣܒܒ ܕܩܪܡ ܠܗܘܢ ܐܗܐ cup. ܗܘܐ ܚܙܝܐ ܝܬܘܢ، ܛܠܢ̈ܐ ܠܝܬ ܠܗܘܢ ܦܢܝܠܐ ܣܒܒ ܦܢܝܠܐ ܟܠܗ ܪܘܦܐ ܠܗܘܢ ܩܐ fans، ܩܐ ܟܠܗ جماهير ܕܝܗܘܐ ܟܠܝܐ، ܐܬܝܐ ܒܣܢܕܐ ܠܕܐܗܐ ܬܝܡ. ܗܕܝܐ ܒܫܪܝ، ܐܗܐ ܐܬܐ ܠܗ announce ܡܢ ܬܝܡ ܡܢ National League ܗܘ ܩܕ ܒܪܘܟܐ ܝܢܐ cup ܩܐ ܕܐܗܐ ܬܝܡ، ܬܝܡ ܕWinged Ball ܕܦܝܫ ܠܗ ܩܪܡܢܐ. ܚܝ Winged Ball، ܗܘܐ ܒܪܝܟܐ cup ܩܐ، ܚܝ Winged Ball، ܚܝܬܘܢ Winged Ball. ܕܘܙܘܬܐ ܐܗܐ ܟܠ ܚܕ ܕclub ܘܡܢ، ܘܗܕܝܐ ܒܕܘܙܘܬܐ ܒܚܙܝܐ ܝܬܘܢ ܩܕ manager ܕܬܝܡ، ܣܡܝܪ ܛܠܝܐ ܦܝܫ ܠܗ ܡܘܪܡܐ، ܣܒܒ ܐܘܢܝ ܝܗܘܐ ܙܐ ܣܒܒ ܚܕ ܩܪܡܬܐ ܕܐܗܐ ܬܝܡ، ܐܝܢܐ ܪܒܐ ܝܩܘܪܐ ܡܐܟ ܕܐܡܝܪܗ ܐܚܘܢܝ ܐܕܘܪ ܓܒܪܝ، ܪܒܐ ܝܩܘܪܐ ܠܐ ܡܨܝܐ ܡܪܡܝ ܠܗ. ܚܫܒܢ ܒܥܝܐ ܠܗ sling ܐܘܐ. ܗܕܝܐ ܒܚܙܝܐ ܝܘܚ ܩܕ cup ܝܢ trophies ܒܣ ܦܝܫܝ ܦܠܝܐ ܩܐ ܩܪܡܢ̈ܐ ܕܐܢܝ. ܚܝ. ܬܝܡ ܟܠܗ ܬܪܬܘܢ ܒܚܕ ܩܠܐ Winged Ball، Winged Ball. ܗܘܐ ܒܪܝܟܐ، ܗܘܐ ܒܪܝܟܐ cup ܩܐܠܘܟܘܢ Winged Ball. ܩܐ ܟܠܗ ܣܝܥܬܐ ܘathletic club ܐܢܝ ܕܝܢܐ ܚܕ ܗܕܡ̈ܐ، ܐܢܝ ܕܝܢܐ ܚܕ، ܕܝܢܐ ܕܒܝܚܐ ܓܢܝܗܝ ܩܐ ܕܐܗܐ club ܘܩܐ ܕܐܗܐ ܬܝܡ ܕܘܙܘܬܐ. ܗܕܝܐ ܦܝܫܝ ܦܠܝܐ ܐܢܝ trophies. ܩܐ ܬܝܡ ܩܪܡܢܐ. ܩܐ ܛܠܢ̈ܐ ܦܪܘܩܐ ܝܢܐ ܩܪܡܬܐ ܡܢ ܡܠܦܢ̈ܐ ܡܝܩܪܐ ܐܫܘܪ ܓܒܪܝܠ ܘܟܠܗ fans. ܒܚܙܝܐ ܝܬܘܢ ܣܡܝ ܐܘܪܚܐ ܚܕ ܡܢ ܕܐܢܝ ܛܠܢ̈ܐ ܕ old timer ܘܦܘܐ ܚܕ ܣܢܕܢܐ ܕ team ܕ Winged Ball ܩܐ ܟܠܗ ܫܢ̈ܐ ܕܚܝ̈ܐ ܕܝܠܗ ܗܘܝܐ ܡܢ ܕܐܗܐ club. ܗܕܝܐ ܒܚܙܝܐ، ܗܕܝܐ ܦܝܫܠܗ ܦܘܠܝܐ cup ܩܪܡܢܐ ܕ tournament ܕ old timer، ܝܥܢܝ ܐܢ ܛܠܢ̈ܐ ܕܠܥܠ ܡܢ 30 ܫܢ̈ܐ ܝܢܐ Mustang، ܩܪܡܐ ܬܝܡܐ ܩܕܡܝܐ، ܬܝܡܐ ܕܬܪܝ ܝܗܘܐ ܘܨܠܐ. ܗܕܝܐ ܦܝܫܠܗ ܦܘܠܝܐ ܬܦܝ ܩܪܡܢܐ ܐܫܘܪ ܓܒܪܝܠ ܕܡܠܦܢܐ ܬܝܡܐ ܕ Winged Ball. ܘܗܡ ܦܝܫܠܗ ܝܗܒܐ ܐܗܐ ܬܦܝ ܡܢ ܡܝܩܪܐ ܠܒܕܒܪܢܐ ܦܪܢܟ ܪܘܣܘ. ܡܬܝܢ ܒܚܙܝܐ ܛܠܢ̈ܐ ܕ ܒܣܬܢ. ܓܘ أحسن، ܕܘܙ ܒܘܫ goal. Goal ܝܗܘܐ ܕ old timer ܟܦܪܢܟܘܣ. ܗܕܝܐ ܬܝܡܐ ܕ Winged Ball ܗܠܐ ܝܠܗ ܒܓܡܝܥܐ ܘܚܕܝܐ ܒܕܐܗܐ ܩܪܡܬܐ ܘܕܝܠܗ ܒܟܪܬܘܪܐ، ܩܪܡܢܐ ܕܬܪܝ ܡܢ second division ܝܠܗ Palestinian Eagles، ܩܪܡ ܠܗܘܢ ܬܝܡ ܕܬܪܝ ܓܘ first division. ܩܪܡܢܐ ܕ first division champion ܘ over division ܝܗܘܐ CD ܬܗܝ. ܬܝܡܐ ܕܗܕܝܐ. ܘܩܪܡܢܐ ܕ ܡܐܟ ܕܝܬܘܢ ܒܚܙܝܐ، ܗܠܐ ܥܕܢܐ ܕܬܪܝ ܘܦܠܓܐ ܝܠܗ ܒܕܘܙܘܬܐ. ܘܗܠܐ ܬܝܡܐ ܕ Winged Ball ܚܕܝܐ ܝܠܗ ܒܕܐܗܐ ܩܪܡܬܐ، ܘܕܘܠܗ ܟܠܝܐ. Albanian Star. ܡܐܟ ܕܝܬܘܢ ܒܚܙܝܐ، ܟܠ ܣܢܕܢ̈ܐ ܕܬܝܡܐ ܕ Winged Ball ܝܢܐ ܡܢ ܛܠܢ̈ܐ ܓܘ ܦܠܓܐ ܕܣܚܐ، ܒܣܦܪܐ ܫܩܠܝ ܠܗ ܗܘ ܬܘܦܝ ܩܕܡܝܐ. 3 ܡܣܬܢ. ܡܐܟ ܕܝܘܚ ܒܚܙܝܐ ܒܝܬܘܢ ܘܛܠܝܒܬܐ ܕܝܢܐ ܟܠܝܐ ܡܘܕܠܐ ܚܕܝܢܐ. ܘܐܗܐ ܝܠܗ ܡܝܩܪܐ ܣܬܝܦ ܝܘܢܐ ܡܕܒܪܢܐ ܕ Illinois Soccer Association، ܘܥܡܗ ܩܪܡܢܐ، ܗܕܝܐ ܡܐܟ ܕܝܬܘܢ ܒܚܙܝܐ، major division ܡܝܩܪܐ ܣܡܝܪ ܛܠܝܐ manager ܩܪܡܢܐ ܩܕܡܝܐ ܬܝܡܐ ܕteam ܩܪܡܢܐ ܕܬܪܝ ܝܗܘܐ ܟܦܠܢܟܘܣ. Winged Bull ܩܪܡܢܐ ܩܕܡܝܐ، cup ܡܐܟ ܕܝܬܘܢ ܒܚܙܝܐ ܐܫܘܪ ܓܒܪܝ ܚܫ ܠܗ ܒܫܩܠܐ. ܩܝ team ܕ Winged Bull، ܩܪܡܢܐ ܩܕܡܝܐ ܐܫܘܪ ܓܒܪܝ ܒܫܩܠܐ ܒܚܙܝܐ cup، ܡܪܘܡܐ ܚܠܕ captain team، ܡܪܘܡܐ ܝܠܗ ܘܛܠܢܐ ܓܐܟ، ܗܕܝܐ ܡܚܕܪ ܝܠܗ cup، ܡܪܙܒܢܐ ܕܣܚܐ، ܗܘܐ ܒܪܝܟܐ ܐܗܐ cup ܩܐ team ܕ Winged Bull. ܗܘܐ ܒܪܝܟܐ ܐܗܐ cup ܛܠܢܐ ܕܘܙܘܬܐ ܐܟܝ ܕܚܝܠܐ ܚܫ ܠܗ ܚܘܪܝ ܡܘܝܠܗ ܡܘܕ ܒܥܝ ܗܘܐ ܩܐ team ܩܪܡܬܐ ܘ ܚܠܕ، ܚܠܕ، ܚܠܕ. ܩܪܡܢܐ ܕ first. ܦܪ̈ܓܢܐ ܡܘܚܒ̈ܐ، ܥܡܢ ܝܠܗ ܗܕܝܐ ܗܘ captain ܝܢ captain team ܕ Winged Bull، ܚܠܕ ܙܘܕܘ ܡܢܝ، ܗܘܐ ܒܪܝܟܐ ܐܗܐ cup ܩܐ ܕܝܘܟܘܢ، ܒܕܘܙܘܬܐ ܥܒܕ ܠܘܟܘܢ ܚܕ ܫܘܠܐ ܓܢܒܪܐ ܘܐܢܬ ܒܕܘܙܘܬܐ ܗܘ goal ܕܩܪܡܢܐ ܐܢܬ ܡܝܠܘܟ، ܪܒܐ ܘܚܕܝܐ ܐܚܢܢ ܕܩܪܡ ܠܘܟܘܢ ܐܗܐ cup. ܐܚܘܢܝ ܚܠܕ، ܡܘܕܝ ܝܗܘܐ ܚܫܒܬܘܟ ܛܘܠܬܐ ܐܚܪܝܬܐ، ܡܘܕܝ ܗܘܐ ܒܚܫܒܐ ܩܕ ܦܠܛܐ ܒܬ ܗܘܝ ܗܘܐ؟ ܣܒܒ ܬܝܡܐ ܕܟܦܠܢܟܘܣ ܚܕ ܬܝܡ ܨܦܝܝ ܝܗܘܐ. ܐܝܢܐ ܐܢܬ ܚܫܒܬܘܟ ܐܝܟ ܛܠܢܐ؟ ܡܝܩܪܐ ܘܪܕܐ، ܒܣܝܡܐ ܪܒܐ. ܕܘܙܘܬܐ ܒܥܝܬ ܐܚܢܢ ܬܝܡ ܕܝܢ ܪܒܐ preparation ܥܒܝܕܐ ܝܠܗ ܡܢ ܫܪܝܬܐ، ܘܝܕܥܚ ܗܘܐ ܩܕ ܫܩܠܚ ܗܘܐ ܠܗ division، ܠܐ ܒܥܝܐ ܗܘܐ ܠܗ ܗܡܙܡܬܐ. ܟܦܠܢܟܘܣ ܐܬܐ ܠܗ ܚܝܠܢܐ ܥܠܢ، ܛܘܠ ܠܗ ܪܒܐ ܨܦܝܝ، ܚܕܟܡܐ ܡܘܕܝ ܠܢ surprise. ܐܝܢܐ ܡܢܕܪܫ ܐܬܐ ܠܢ ܘܩܪܡ ܠܢ ܩܐ ܬܝܡ، ܘܕܘܢܐ ܒܚܙܝܐ ܟܠܗ ܝܠܗ ܥܒܕܢܐ celebration right now. ܟܠܗ ܚܕܝܐ ܝܢܐ. I think we deserve to win because ܟܠܗ season ܩܪܝܡ ܘܚܫ 16 ܗܝܓܗ ܚܠܚ ܡܩܪܡܐ. ܕܘܙܘܬܐ ܐܚܢܢ ܥܒܕ ܠܘܟܘܢ ܚܕ ܫܘܠܐ ܪܒܐ ܓܢܒܪܐ ܘܐܟܝ ܕܚܘܟܘܢ ܠܐ ܚܫ ܠܗ ܚܘܪܝ. ܐܚܘܢܝ ܚܠܕ، ܐܢܬ ܟܡܐ goal ܐܝܬ ܗܘܐ ܠܘܟ ܩܐ ܕܐܗܐ ܟܠܗ season ܕ indoor؟ Season ܟܠܗ ܦܪܩ ܠܗ ܐܝܬ ܗܘܐ ܠܝ 17 ܓܘܠ̈ܐ. ܕܘܙܘܬܐ ܝܥܢܝ ܐܢܬ ܗܘ best scorer ܓܘ Winged Bull ܐܢܬ ܝܘܬ ܗܘܐ. Thank you. ܚܝܬ ܡܝܩܪܐ ܚܠܕ، ܒܚܝܠܐ ܕܐܠܗܐ، ܫܢܬܐ ܕܐܬܝܐ ܩܪܡܚ ܠܗ cup ܘ outdoor ܐܘܦ ܐܘܢ. ܡܘ ܐܝܬ ܠܘܟ ܚܕ ܚܒܪܐ ܐܚܪܝܐ ܩܐ ܕܐܗܐ ܦܪ̈ܓܢܐ ܡܘܚܒ̈ܐ؟ ܒܣ ܒܥܝܢ ܡܕܥܢ ܩܕ ܥܕܢܐ ܕܚܕ ܥܒܕܐ ܝܠܗ goal ܠܐ ܝܠܗ ܡܥܢܝܘܗ ܐܘܢ ܝܠܗ ܛܠܢܐ ܕܬܝܡ. ܐܚܢܢ ܬܝܡ ܕܝܢ ܟܠܗ، ܐܢ ܠܐ ܗܘܝ ܬܝܡ ܡܢ دفاع، ܡܢ شبه، ܡܢ هجوم، ܗܝܟ ܚܕ ܡܢܢ ܠܐ ܡܨܝ ܥܒܕ goal. So ܛܘܠ ܠܢ ܚܕ ܩܝܪܐ ܕܟܠܢ ܡܢ goal ܟܝܐ ܠܐܚܪܝܐ، ܡܐ ܕܐܟܝ ܟܠܢ ܡܨܝܢ ܥܒܕܚ goal. ܐܢ ܟܠܢ ܡܘܕܠܐ ܥܒܝܕܚ 80 ܓܘܠ̈ܐ، ܠܐ ܝܢ ܡܨܝܢ ܥܒܝܕܐ ܓܘܠ̈ܐ، ܟܠܗ ܥܒܝܕܐ ܝܢܐ. So ܟܠܗ ܬܝܡ ܕܝܢ deserve ܩܕ ܥܒܕ ܠܗ ܩܪܡ ܠܗ ܛܘܠܬܐ. ܚܒܪܐ ܪܒܐ ܣܘܕܢܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܚܠܕ ܕܐܗܐ ܬܦܩܬܐ. ܒܚܝܠܐ ܕܐܠܗܐ ܒܚܙܚ ܬܦܩܝܬ̈ܐ ܐܚܪ̈ܢܐ. ܒܣܝܡܐ ܪܒܐ. Thank you. ܦܪ̈ܓܢܐ ܡܘܚܒ̈ܐ، ܦܪܩܬܐ ܕܐܗܐ ܛܒܠܬܐ ܡܚܙܐ ܠܘܟܘܢ ܝܗܘܐ ܩܪܡܬܐ ܕܬܝܡ ܕWinged Ball، ܫܢܬܐ ܕ1991 indoor، ܐܗܐ cup ܦܝܫܠܗ ܫܩܝܠܐ، ܘܗܘܐ ܒܪܝܟܐ ܩܐ ܕܐܗܐ team. ܒܚܝܠܐ ܕܐܠܗܐ ܒܚܙܚ ܠܘܟܘܢ ܩܐ ܛܒܠܝܬ̈ܐ ܐܚܪ̈ܢܐ، team ܕWinged Ball. ܡܠܝܛܢ ܒܕܘܙܘܬܐ ܡܝܩܪܐ ܐܕܘܪ، ܐܝܬܠܢ دقيقة ܦܝܫܐ ܩܐ ܕܐܗܐ، ܡܨܚ ܗܡܙܡܚ ܚܕ ܛܠܢܐ ܒܥܝܐ ܐܬܐ ܗܡܙܡ ܡܝܩܪܐ، ܝܠܗ ܛܠܢܐ ܪܫܝܐ ܕܘܙܘܬܐ، ܚܕ ܡܢ ܕܐܢܝ ܛܠܢ̈ܐ ܕܐܢܐ ܡܚܒܢ ܦܪܨܘܦܐܝܬ ܝܠܗ ܕܢܝ ܝܘܢܢ. ܒܫܝܢܐ ܕܢܝ، ܗܘܐ ܒܪܝܟܐ cup ܩܐ ܕܝܘܟܘܢ، ܕܪܒܐ ܚܕܝܐ ܕܩܪܡܬܘܟܘܢ ܕܐܗܐ cup. ܐܚܘܢܐ ܕܢܝ، ܐܢܐ ܝܕܥܢ ܐܢܬ ܚܕ ܡܢ ܕܐܢܝ ܛܠܢ̈ܐ ܪܫܝܐ ܝܘܬ ܗܘܐ، ܘܛܠܢܐ ܠܐ ܝܘܬ ܒܣ ܠܐܟܐ ܓܘ college، ܘܛܠܢܐ ܓܘ، ܝܥܢܝ ܓܘ Illinois. ܦܠܛܐ ܕܐܗܐ ܩܪܡܬܐ ܡܘܕܝ ܗܘܐ ܚܫܒܐ، team ܕܟܦܪܢܟܣ ܝܗܘܐ ܗܘܙܪܐ ܩܐ ܕܐܗܐ team، ܚܕ preparation ܥܒܝܕܐ ܝܗܘܐ ܚܝܠܢܐ ܝܢ ܠܐ؟ ܕܐܟܝ ܥܒܕ ܠܢ practice ܪܒܐ ܐܝܐ ܫܒܬܐ، ܟܦܪܢܟܣ ܪܒܐ ܡܛܘܠܐ ܨܦܝܝ، ܐܝܢܐ ܡܐܟ ܐܡܪܝ ܐܝܐ ܫܢܬܐ ܐܢ ܛܠܚ ܡܢ ܟܠ ܠܒܢ، ܐܦ ܚܕ ܠܐ ܩܪܡ ܠܢ، ܐܦ ܚܕ ܓܘ ܐܝܐ، nobody ܓܘ Illinois ܩܪܡ ܠܢ. ܐܢ ܛܠܚ ܒܣ ܠܒܢ. ܕܘܙ ܝܬ ܐܚܘܢܐ ܕܢܝ. ܝܕܥܬ ܠܢ ܕܐܟܝ ܩܪܡ ܠܢ convention ܓܘ California، ܡܢ ܠܒܢ ܝܗܘܐ. ܕܘܙ ܝܬ ܐܚܘܢܐ ܐܬܘܪ̈ܝܐ ܟܠܗ ܡܢ ܠܒܢ، ܘܕܘܙܘܬܐ ܠܐ ܝܗܘܐ ܒܣ ܟܕ ܚܕ ܣܢܕܢܐ ܕܐܗܐ team، ܐܢܝ fans ܕܝܗ ܐܬܝܐ، ܪܒܐ ܟܫܝܚ ܠܗܘܢ، ܟܠܢ ܡܘܕܐ ܠܗ، ܦܠܛ ܠܢ ܚܕ ܦܠܛܐ ܪܒܐ ܣܘܕܢܬܐ. ܒܣܝܡܐ ܪܒܐ ܐܚܘܢܝ ܕܢܝ. ܦܘܫ ܡܫܝܢܐ ܡܢܝ ܡܚܒܢܘܟܘܢ ܘܪܕܐ ܢܘܢܐ، ܘܥܡ ܓܪܫܢܐ ܕܐܗܐ video ܝܗܘܐ ܡܝܩܪܐ ܐܕܘܪ ܓܒܪܝܠ. ܦܘܫ ܡܫܝܢܐ.